ܗܘ ܕܥܒܪ ܥܒܝܪܐ ܒܬ ܦܐܫ ܕܟܝܪܐ، ܓܘ ܥܘܡܩܗ ܓܪ̈ܡܐ ܕܐܒܗ̈ܢ ܩܒܝܪ̈ܐ، ܝܪܬܘܬܢ ܘܐܬܪܢ ܒܫܢ̈ܐ ܢܛܝܪܐ، ܐܝܬܘܬܢ ܒܐܬܪܐ ܗܠ ܐܒܕ ܐܣܝܪܐ. ܟܠܕܝ̈ܐ، ܣܘܪ̈ܝܢܝܐ، ܐܬܘܪ̈ܝܐ، ܠܐ ܝܬܘܢ ܛܠܝܩ̈ܐ ܘܠܐ ܢܘܟܪ̈ܝܐ، ܩܘܡܘܢ ܫܩܘܠܘܢ ܕܐܢܝ ܙܕܩ̈ܝܟܘܢ ܐܘܡܬܢܝ̈ܐ، ܐܪ̈ܥܬܝܟܘܢ ܬܫܥܝܬܢܝ̈ܐ. ܘܠܐ ܕܟܠܚ ܨܠܝܠܘܬܐ ܫܪܚ ܘܗܓܚ، ܕܠܐ ܢܟܦܘܬܐ ܐܡܪܚ ܘܬܢܚ ܠܦܘܕܐ ܕܚܙܚ. ܘܗܘ ܕܐܡܪ ܐܢܐ ܘܐܢܐ، ܣܦܝܩܐ ܘܣܪܝܩܐ ܕܠܐ ܦܘܠܚܢܐ، ܒܗܡܙܡܬܐ ܩܪܝܐ ܠܓܢܗ ܡܛܦܣܢܐ، ܪܫܝܡܐ ܠܫܡܗ ܐܝܟ ܡܗܕܝܢܐ، ܘܩܐ ܐܘܡܬܐ ܠܝܬ ܗܝܟ ܝܘܬܪܢܐ. ܒܣ ܣܩܝܕ ܠܢ ܡܟܪܙܢܐ، ܘܫܡܥ ܠܢ ܘܣܒܥ ܠܢ ܠܗܘ ܕܘܓܠܢܐ. ܬܢܚܝܬܢ ܘܐܢ ܗܣܪܬܢ ܨܕܪܢ ܣܡܝܪܐ، ܩܘܕܐ ܘܟܬܪܐ ܕܝܗܘܐ ܠܐܘܡܬܢ ܡܙܒܢܐ ܐܣܝܪܐ، ܕܐ ܦܘܠܚܢܐ ܡܓܪܓܡܢܐ ܫܡܝܛ ܠܗܘܢ ܢܝܪܐ، ܐܢ ܚܩܠܬܢ ܡܘܩܕܐ ܘܒܪܝܙܐ ܕܥܪܗܘܢ ܩܝܢܐ. ܠܝܬ ܐܢܫܐ ܕܟܠܐ ܕܪܩܘܒܠ ܦܘܠܚܢܘܟ، ܡܪܡ ܠܗ ܪܫܗ ܘܣܪܘ ܐܪܘܢܘܟ، ܪܘܝܚܐ ܝܠܗ ܘܪܣܝܚܐ ܦܠܛܐ ܕܥܘܕܪܢܘܟ، ܒܨܘܪܐ ܝܢܐ ܠܝܬܢ ܕܡܝܢܘܟ. ܩܡ ܚܠܨ ܠܢ ܚܕ ܢܘܪܐ ܕܬܚܘ ܓܘ ܒܓܕܕ ܡܢ ܕܝܗ. ܩܡ ܒܢܐ ܠܢ ܒܝܬܐ، ܐܢܝ ܛܠܥ ܠܢ ܒܣܡܐ ܓܢܝ ܕܝܗ، ܩܡ ܐܬܝ ܠܢ ܠܐܟܐ ܘܐܬܐ ܠܗܘܢ. ܘܐܚܢܝ ܪܒܐ ܚܕܝܐ ܝܘܚ ܒܐܘ ܫܘܠܐ، لأن ܩܡ ܚܠܨ ܠܢ ܓܘ ܕܐܘ ܢܘܪܐ ܕܝܘܚ ܐܚܢܝ ܓܘܗ ܕܝܗ ܘܐܬܐ ܠܢ ܠܐܟܐ ܘܓܡܥ ܠܢ ܟܠܢ ܠܚܕܕܐ. ܠܐ ܗܘܝ ܗܘܐ ܐܢܐ ܒܬ̈ܐ ܠܐܝܟܐ ܕܝܘܚ ܗܘܐ ܠܗ ܒܠܢ، ܐܝܟܐ ܕܚܡܚ ܗܘܐ ܓܘ ܬܪܥܢ، ܝܥܢܝ ܣܬܘܐ ܘܓܘ ܕܐܘܐ ܢܘܪܐ ܕܝܠܗ ܗܝ ܒܕܘܢܝܐ. ܣܒܒ إثبات وجود ܕܚܕ ܐܘܡܬܐ ܠܐ ܝܠܗ ܒܣ ܒܗܡܙܡܬܐ ܘܠܐ ܝܠܗ ܒܣ ܒܕܪܫܐ، ܐܝܢܐ ܝܠܗ ܒܦܘܠܚܢܐ ܘܡܚܙܝܬܐ ܕܒܢܝܢܐ. ܚܕ ܚܠܡܐ ܚܙܐ ܠܢ ܕܐܗܐ. ܐܢܐ ܒܬ ܠܐ ܡܬܚ ܠܟ. ܠܐ، ܠܐ، ܠܐ ܗܬܝ ܟܐܦܐ ܓܘ ܗܡܙܝܐ. ܝܥܢܝ ܒܝܢ ܬܘܪܝ ܠܡܬܐ ܩܡ ܠܝ ܒܟܝܐ، ܝܥܢܝ ܡܢ ܚܕܝܘܬܝ. ܕܚܙܐ ܠܝ ܗܕܟܐ ܕܝܠܗ ܥܒܝܕܐ ܡܢܕܝ، ܝܥܢܝ ܪܒܐ ܨܦܝܝ. ܝܐ ܐܚܘܢܝ، ܩܬܘܟ ܒܝܕܐ، ܒܐܝܕܐ ܕܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܬܛܠܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܒܠܝܠܘ̈ܬܐ ܗܝܟ ܬܛܠܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܦܢܝܬܐ ܕܨܦܢܐ. ܢܦܝܠܬܐ ܝܠܗ ܦܢܝܬܐ ܕܨܦܢܐ ܥܠ ܓܪܒܝܐ ܡܕܢܚܝܐ ܕܡܕܝܢܬܐ ܕܕܗܘܟ، ܥܠ ܪܚܩܝܘܬܐ ܕ40 ܟܝܠܘܡܬܪ̈ܐ. ܒܚܒܫܐ ܝܠܗ ܗܝ ܦܢܝܬܐ ܕܨܦܢܐ ܠܡܢܝܢܐ ܓܘܪܐ ܡܢ ܡܬܘܬ̈ܐ ܕܒܢܝ̈ ܥܡܢ، ܟܕ ܫܟܝܢܐ ܝܠܗ ܓܘܝܗܝ ܡܢ ܕܪ̈ܐ ܥܬܝܩ̈ܐ. ܘܚܕܟܡܐ ܡܢ ܕܐܢܝ ܡܬܘܬ̈ܐ ܒܕܥܪܐ ܝܠܗ ܬܫܥܝܬܝܗܝ ܩܐ ܐܠܦܝ̈ܐ ܕܫܢ̈ܐ ܩܡ ܗܕܝܐ. ܘܦܝܫܝ ܚܙܝܐ ܡܬܘܬ̈ܢ ܓܘ ܦܢܝܬܐ ܕܨܦܢܐ، ܐܝܟ ܕܫ̈ܐ ܫܠܬܚ ܦܝܩ̈ܐ ܠܛܘܪ̈ܢܐ ܕܡܬܝܢܐ ܘܓܪܐ. ܚܙܝܢ̈ܐ ܡܘܚܒ̈ܐ، ܓܘ ܕܐܗܐ ܙܘܠ ܚܙܘܐ ܒܬ ܡܩܪܒܚ ܩܬܘܟܘܢ ܠܦܘܠܚܢ̈ܐ ܘܬܪܡܝܬܐ ܕܩܝܡܬܐ ܝܠܗ ܒܝܗܝ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܡܢ ܒܢܝܬܐ ܕܥܘܡܪ̈ܢܐ ܘܐܘܢ̈ܐ، ܘܒܢܝܬܐ ܕܒܬܘܬ̈ܐ ܘܡܕܪܫܝܬܐ، ܡܝ̈ܐ ܘܒܪܩܐ ܘܐܘܪ̈ܚܬܐ، ܘܫܪܟܐ ܕܬܪܡܝܬܐ ܬܫܡܫܬܢܝ̈ܐ ܐܚܪ̈ܢܐ. ܘܡܢܕܪܫ ܐܗܐ ܝܠܗ ܣܗܡܐ ܩܕܡܝܐ ܕܒܚܒܫܐ ܝܠܗ ܬܪܡܝܬܐ ܕܦܝܫ ܠܗܘܢ ܬܘܡܡܐ ܒܫܢ̈ܐ 2005 ܘ2006 ܓܘ ܡܬܘܬ̈ܐ ܐܬܝܢ̈ܐ: ܕܝܪܐ، ܟܘܡܢ̈ܐ، ܒܝܬ ܒܝܕܐ، ܒܠܝܓܢ̈ܐ، ܗܡܙܝܐ، ܒܝܢܬܐ، ܐܝܢܫܟ، ܐܪܕܢ. ܡܬܐ ܕܕܝܪܐ. ܝܕܝܥܬܐ ܝܠܗ ܐܗܐ ܡܬܐ ܚܠܝܬܐ ܒܕܝܪܐ ܕܐܝܬܘܬܐ ܝܢܐ ܓܘܗ، ܘܥܘܡܪ̈ܢܐ ܥܬܝܩ̈ܐ، ܐܢܝ ܕܥܪܐ ܝܠܗ ܬܫܥܝܬܐܝܬ ܩܕܡ ܐܠܦ̈ܐ ܕܫܢ̈ܐ ܡܢ ܗܕܝܐ. ܘܗܘ ܥܘܡܪܐ ܒܘܫ ܡܫܡܗܐ ܝܠܗ ܕܡܪܝ ܥܒܕܝܫܘܥ، ܕܦܝܫܐ ܝܠܗ ܒܢܝܐ ܩܕܡ 1700 ܫܢ̈ܐ. ܡܬܐ ܕܕܝܪܐ ܘܥܘܡܪܢܐ ܚܙܝܐ ܝܢܐ ܪܒܐ ܓܕܫ̈ܐ ܘܚܘܙܕܓ̈ܐ، ܟܕ ܪܒܐ ܓܗ̈ܐ ܦܝܫܬܐ ܝܠܗ ܬܠܝܚܬܐ ܘܡܘܩܕܬܐ ܘܡܘܚܪܒܬܐ، ܐܝܟ ܕܦܝܫܬܐ ܝܠܗ ܬܘܢܝܬܐ ܒܐܒܗ̈ܬܐ ܩܕܡܝ̈ܐ. تاريخ ܕܥܘܡܪܐ ܐܢܐ 1700 ܫܢ̈ܐ ܘܝܬܝܒܐ ܗܘ ܥܘܡܪܐ ܠܐܟܐ. طبعاً ܐܝܒܢ ܕܝܪܐ ܠܐܟܐ ܐܢܫ̈ܐ ܗܪ ܬܝܒܐ ܡܪܙܘܢܐ، ܠܐ ܐܢܫ̈ܐ ܠܐ ܦܢܐ. ܚܕ ܕܝܪܐ ܪܒܐ ܓܘܪܐ. ܐܝܓܗ ܡܨܢ ܐܡܪܢ تاريخ ܕܝܗ ܡܬܐ ܓܗܪ ܘܠܐ ܡܢ ܕܝܪܐ. ܕܝܪܐ ܡܐ ܫܡܐ ܕܝܗ ܕܝܪܐ ܝܠܗ. ܡܐ ܕܪܐ ܝܠܗ ܫܡܐ ܕܡܬܐ ܕܝܪܝ. مصطلح ܕܝܪܐ ܝܥܢܝ ܕܝܪܝ. ܗܪ ܡܢ ܕܝܪܐ ܝܠܗ ܫܩܠܬܐ ܦܝܫܬܐ ܕܝܪܝ. ܐܝ ܕܝܪܐ ܘܬܘܬܐ. ܕܐܟܝ ܕܝܢ ܡܠܘܟ ܐܢܐ 1700 ܫܢ̈ܐ ܒܘܫ ܙܘܕܐ ܝܥܢܝ ܕܐܟܝ ܕܝܢ ܝܠܗ ܒܒܐ. ܒܠܐ ܐܝܟ ܡܩܕܬܐ ܘܠܐ ܡܩܕܬܐ ܬܪܝ ܓܗ̈ܐ. ܘܐܝܟ ܡܚܝܬܐ ܕܒܘܡܒܐ ܓܝ ܘܡܬܘ TMT ܬܠܬܐ ܓܗ̈ܐ ܘܠܐ ܡܬܝ. ܚܒܬܐ ܘܥܘܡܪܐ ܘܠܐ ܡܦܩܐ. 1961 عبد الكريم قاسم. ܐܬܐ ܠܗ فرسان ܠܐܟܐ ܘجيش ܩܡ ܡܩܕܝ ܠܗ ܡܬܐ ܘܥܘܡܪܐ ܣܠܒܝ ܠܗ ܘܚܫ ܠܗ. ܚܪܬܐ ܩܠܒ ܠܢ ܐܬܐ ܠܢ ܠܕܝ ܐܚܢܢ ܬܡܙܢ ܦܪܣܐ ܠܢ ܡܬܐ. ܬܒ ܠܢ ܓܘ ܕܝܗ ܚܕ 10، 11، 12 ܒܬ̈ܐ. ܒܬܪ ܕܐܗܐ ܓܘ ܝܠܗ ܦܠܫܐ ܚܕ ܒܝܢ ܚܕ ما بين ܟܘܪܕܝܐ وعبد السلام ܐܪܡ ܒܬܪ ܕܚܫ ܠܗ عبد الكريم قاسم. ܫܢܬܐ ܕ63 ܕܚܙܐ ܠܢ ܒܘܡܒܐ، ܬܠܬܐ ܒܘܡܒܐ ܩܡ ܪܦܝ ܠܗ ܠܐܟܐ طيارة. نابالم. ܡܚܝ ܠܗ ܩܘܪܒܐ ܕܥܘܡܪܐ، ܥܘܡܪܐ ܕܬܠܚ ܠܗ ܡܢܗ. ܣܒܒ ܡܚܝܠ ܕܝܫܐ ܠܐܟܐ ܓܘ ܕܐܝܐ ܡܬܐ ܕܝܢ ܕܝܪܐ، ܐܝܐ ܡܬܐ ܐܬܘܪܝܐ ܝܠܗ. ܝܗܘܐ مقرات مولاي مصطفى ܠܐܟܐ ܝܗܘܐ، ܡܐܟܐ ܗܘܐ ܩܡܬܐ، أول شورش ܕܟܘܪܕܝܐ ܡܐܟܐ ܗܘܐ ܩܡܬܐ. ܣܒܒ ܐܚܢܢ ܐޣܘ̈ܬܐ ܕܝܢ ܐܢ ܒܢܝܐ ܬܪܝ ܫܢ̈ܐ ܩܕܡ ܕܩܝܡܐ ܗܘܐ ثورة ܥܪܝܩܐ ܡܢ حكومة ܕصدام. ܣܒܒ ܠܩܐ القبض ܐܠܗ ܗܢ ܘܨܠ ܠܐܟܐ ܓܘ ܕܐܝܐ ܡܬܐ، ܐܚܢܢ ܚܡܚ ܗܘܐ ܠܗ. ܗܠ ܐܝܓܗ ܕܒܪܐ ܠܗ 61، ܗܘܐ ܠܗ مقرات ܦܬܚ ܠܗ ܠܐܟܐ مولاي مصطفى، أول مقر ܕܦܬܝܚܐ مولاي مصطفى ܓܘ منطقة ܕܨܦܢܐ ܝܗܘܐ ܡܬܐ ܕܕܝܪܐ. ܐܚܪܢܐ ܡܢܕܝܢ̈ܐ ܕܝܠܗ ܩܛܠܐ ܠܐ ܠܘܝܐ ܘܠܐ ܚܙܝ ܡܢܕܝ ܕܝܠܗ ܩܛܠܐ، ܝܥܢܝ ܝܐ ܓܘ ܕܝܗ ܦܠܫܐ ܪܒܐ ܓܘ، ܐܚܢܢ ܦܪܝܩܐ ܫܒܝܩ ܠܗ ܪܒܐ ܓܗ̈ܐ. ܚܪܬܐ ܒܢܐ ܠܢ ܥܘܡܪܐ ܒܬܪ ܕܐܝܓܗ ܚܕ ܓܗܐ ܚܪܬܐ ܒܢܐ ܠܢ ܘ13 ܒܬ̈ܐ ܐܚܪ̈ܢܐ ܒܢܝ ܠܢ ܒ11 ܐܕܪ. ܐܦ ܐܢܝ ܗܡ ܓܪ ܐܬܐ ܠܗ صدام. ܐܬܐ ܟܠܗ ܚܦܝܪܝ ܠܗ ܡܬܘܠ TMT ܚܘܬܗ ܟܠܗ ܡܩܠܒܝ ܠܗ ܚܕ ܓܗܐ. ܘܡܢ ܒܬܪ ܗܕܟ ܗܪ ܥܒܕ ܠܢ تحدي، ܗܪ ܐܘܐ ܥܘܡܪܐ ܒܢܐ ܠܝ. ܐܢܐ ܒܢܐ، ܬܠܬܐ ܓܗ̈ܐ ܐܢܐ ܒܢܐ. ܐܦ ܚܕ ܡܛܪܢ ܘܐܦ ܚܕ ܩܫܐ ܘܐܦ ܚܕ ܦܛܪܝܪܟܐ ܚܕ ܦܠܣܐ ܠܐ ܕܪܐ ܓܘܗ. ܡܓܡܥܬܐ ܙܘܙ̈ܐ ܝܗܘܐ ܡܬܡܠܬ ܡܓܡܥܝ ܗܘܐ ܠܐܟܐ، ܐܢܐ ܚܕ ܡܢ ܗܘܐ ܠܐ ܓܢܝ، ܗܠ ܐܝܓܗ ܕܢܨܡܐ ܒܢܝ ܗܘܐ. ܐܚܪܢܐ ܟܠܗ ܕܥܘܡܪܐ ܝܠܗ، ܘܕܐܢܫ̈ܐ ܕܗܝܪܬܐ ܕܐܢܫ̈ܐ ܕܡܬܐ ܝܢ ܗܝܪܝ ܗܘܐ. ܩܐ ܗܕܟܐ ܓܗܐ ܬܠܬܐ ܓܗ̈ܐ ܒܢܐ ܠܢ ܒܘܬ ܕܐܟܝ ܕܚܙܐ ܠܗ. ܒܬܪ ܫܪܝܬܐ ܕܥܝܪܩ، ܦܝܫܬܐ ܝܠܗ ܬܠܝܚܬܐ ܬܠܬܐ ܓܗ̈ܐ، ܟܕ ܒܫܢܬܐ ܕ1963 ܦܝܫܬܐ ܡܚܝܬܐ ܒܦܪ̈ܘܚܝܬܐ ܘܕܪܝܬܐ ܕܒܘܡܒܐ ܕنابالم، ܘܕܗܠ ܐܕܝܘܡ ܦܝܫܐ ܝܢܐ ܚܕܟܡܐ ܡܢ ܨܠܚܝܬ̈ܐ. ܒܗܘ ܥܒܕܐ ܡܣܪܚܢܐ ܒܥܕܢܐ ܦܝܫܬܐ ܬܠܝܚܬܐ ܘܡܘܩܕܬܐ ܘܒܬܘܬ̈ܐ ܕܝܗ ܟܠܗ ܫܘܝܐ ܡܢ ܐܪܥܐ، ܐܝܢܐ ܡܢܕܪܫ ܦܝܫܐ ܝܠܗ ܒܢܝܬܐ ܐܗܐ ܡܬܐ ܕܕܝܪܐ ܒܙܪܝܙܘܬܐ ܘܟܫܝܪܘܬܐ ܕܒܢܘܢ̈ܗ ܛܢܢ̈ܐ. ܐܝܢܐ ܐܗܐ ܒܢܝܢܐ ܠܐ ܝܠܗ ܡܓܪܘܫܐ ܪܒܐ، ܗܠ ܒܐܬܝܐ ܝܢܐ ܐܢܫ̈ܐ ܬܠܚܢ̈ܐ ܥܠ ܪܫܢܘܬܐ ܕܫܘܠܛܢܐ. ܡܢܕܪܫ ܦܝܫܐ ܝܠܗ ܬܠܝܚܬܐ ܡܬܐ ܕܕܝܪܐ ܒܫܢܬܐ ܕ1987، ܟܕ ܥܘܡܪܐ ܦܝܫܐ ܝܠܗ ܡܘܬܒܐ ܬܚܘܬ ܩܘܪܢܝܬ̈ܐ ܡܠܘܐܐ ܕTNT ܘܡܦܩܝܬܐ، ܘܒܥܠܬܐ ܕܗܝܡܢܘܬܐ ܩܘܝܬܐ ܘܚܝܠܢܬܐ ܠܐ ܝܠܗ ܦܝܫܐ ܫܘܝܐ ܡܢ ܐܪܥܐ، ܘܡܢܕܪܫ ܦܝܫܐ ܝܠܗ ܒܢܝܐ ܘܚܘܕܬܐ ܒܨܒܝܢܐ ܚܐܪܐ ܘܗܝܡܢܘܬܐ ܫܪܝܪܬܐ ܕܒܢܘܢ̈ܐ ܕܕܝܪܐ، ܘܒܕܥܪܐ ܝܢܐ ܥܠ ܡܬܝܗܝ ܚܩܝܪܬܐ. ܟܠܝ ܒܘܫ ܙܒܝܩܐ ܓܡܝܥܐ، ܒܘܬ ܕܐܬܐ ܟܠܝܐ، ܘܡܬܢ ܟܠ ܩܘܝܬܐ ܕܥܕܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܟܠܝ ܝܠܘ ܓܡܝܥܬܐ، ܥܠ ܚܕ ܣܦܪܐ ܡܘܬܝܬܐ، ܝܡܐ ܒܬܪ ܟܠ ܙܒܢܐ ܪܚܡܢܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܕܘܢܝܐ ܗܕܘܪ ܓܢܗ، ܩܐ ܩܒܠܬܐ ܕܦܪܩܢܗ، ܐܪܥܐ ܡܢܕܪܫ ܒܘܫܥܢܐ، ܫܘܪܝܬܐ ܒܚܙܝܘܗ. ܒܬ ܒܬ ܡܪܡܪ ܫܘܝܫܐ، ܓܘ ܢܗܪܐ ܕܛܠܒܐ ܘܕܘܝܫܐ، ܕܫܬܐ ܠܓܘܓܝ ܟܠܝ، ܡܙܪܘܥܬܐ ܒܚܙܝܘܗ. ܫܘܬܐ ܕܢܘܪܐ ܥܡ ܗܘܐ، ܡܪܢ ܫܡܝܐ ܒܝܕܥܝܐ، ܐܪܥܐ ܟܠܗ ܥܠܡܐ، ܝܪܬܘܬܐ ܒܚܙܝܘܗ. ܘܝܕܥܬܐ ܝܠܗ ܓܒ ܟܠܢ ܕܩܘܝܡܐ ܕܩܝܡ ܠܗ ܒܝܗ ܪܒܝ ܣܪܓܝܣ ܐܓܐܓܢ ܡܢ ܒܢܝܬܐ ܘܡܥܡܪܬܐ ܓܘ ܦܢܝܬܐ ܕܐܬܪܐ، ܕܐܘܦ ܡܛܐ ܠܗ ܐܗܐ ܥܘܕܪܢܐ ܠܡܬܐ ܕܕܝܪܐ، ܟܕ ܦܝܫ ܠܗܘܢ ܒܢܝܐ ܩܬܝܗܝ 11 ܒܬܘ̈ܬܐ ܒܚܕ ܐܣܟܝܡܐ ܣܩܝܠܐ ܘܫܦܝܪܐ ܥܡ ܦܬܚܬܐ ܕܐܘܪ̈ܚܬܐ. ܘܐܕܝܘܡ ܒܚܙܝܐ ܝܘܚ ܩܕ ܡܬܐ ܕܕܝܪܐ ܪܘܝܚܬܐ ܝܠܗ ܘܐܣܝܪܬܐ ܝܠܗ ܒܥܘܡܪ̈ܢܐ ܕܐܢܝ ܩܕܝܫ̈ܐ ܕܒܢܝܐ ܠܗ ܒܗܝܡܢܘܬܝܗܝ ܐܣ̈ܐ ܚܝܠܢ̈ܐ ܠܐ ܫܥܫܝ ܟܡܐ ܕܡܚܝ ܒܘܪ̈ܢܐ. ܐܢܐ ܣܥܬ ܪܒܝ ܣܪܓܝܣ ܒܢܝ ܠܩܠܢ ܚܕ 10 ܒܬ̈ܐ ܠܐܟܐ، ܬܘ ܒܣܝܡܐ ܪܒܐ. ܡܘܓܒ ܐܦ ܕܐܢܫ̈ܐ ܕܝܢ ܗܕܝܐ 10 ܝܠܗ. ܒܠܟܐ ܕܐܓܐ ܣܘܪܝܐ ܒܢܐ ܠܗ ܒܘܫ ܙܘܕܐ ܠܝܕܢ. معلوم ܗܘ ܠܡܪܐ ܐܢܫܐ ܗܘܐ ܠܗ ܐܚܢܝ وجبات ܝܠܗ، وجبات، وجبات ܒܢܚ ܠܗ. ܓܪܓ ܗܘܐ ܠܗ وجبة ܕܒܪܢܫܘܬܐ ܕܐܬܝܐ ܥܒܪܐ ܓܘܗ ܩܕ ܡܨܐ ܒܢܐ. ܬܘ ܒܣܝܡܐ ܪܒܐ ܠܫܘܠܢ ܕܝܝ. ܦܘܠܚܢܐ ܕܝܝ ܪܒܐ ܨܦܝܝ ܝܠܗ، ܒܥܝ ܪܘܚܬܝ ܠܚܫܐ ܗܘܐ ܘܗܘܐ ܪܒܐ ܐܢܫ̈ܐ ܡܢ ܕܝܝ ܘܕܒܩܢ̈ܐ ܘܣܢܕܢ̈ܐ ܡܨܐ ܦܠܚ. إن شاء الله ܒܚܝܠܐ ܕܐܠܗܐ ܫܘܠܐ ܕܝܝ ܒܬ ܗܘܐ ܨܦܝܝ. ܕܐܟܝ ܚܙܐ ܠܗ ܐܫܬܪ ܝܠܗ ܦܠܚܐ ܚܕ ܦܘܠܚܢܐ ܪܒܐ ܨܦܝܝ ܘܬܙܐ ܝܠܗ. ܐܠܗܐ ܡܢܬܐ ܡܢ ܕܝܝ ܘܕܪ ܒܠܐ ܠܕܝܝ ܘܟܠܢ ܐܚܢܢ ܕܪܚ ܒܠܐ ܠܕܝܝ ܩܕ ܡܨܐ ܐܦ ܗܘ ܓܘܓ ܘܐܚܢܢ ܡܢ ܕܝܝ. ܘܠܐ ܗܪ ܒܓܢ ܕܝܝ طبعا ܚܕ ܐܝܕܐ ܩܠܠܝܬܐ ܡܢܗ ܓܪܓ ܗܘܝ ܐܢܫ̈ܐ ܡܢ ܕܝܝ ܩܕ ܡܨܝ ܚܡܝ ܠܗ ܘܚܡܚ ܠܗ. ܬܘ ܒܣܝܡܐ ܪܒܐ ܠܫܘܠܢ ܕܝܝ ܟܠܗ. ܡܬܐ ܕܟܘܡܢ̈ܐ، ܠܝܬ ܝܘܡܐ ܘܣܝܩܘܡܐ ܡܘܕܟܪܐ، ܝܢ ܚܕ ܡܒܘܥܐ ܬܟܠܚ ܥܠܗ، ܩܐ ܬܚܦܬܐ ܕܙܒܢܐ ܘܕܪܐ ܕܓܘܗ ܫܘܬܐܣܐ ܝܠܗ ܗܕܝ ܡܬܐ. ܘܡܨܚ ܕܐܡܪܚ ܩܕ ܬܫܥܝܬܐ ܒܕܥܪܐ ܝܠܗ ܩܐ ܐܠܦܝ̈ܐ ܕܫܢ̈ܐ ܩܡ ܗܕܝܐ، ܘܒܪܒܐ ܦܘܪܣܬ̈ܐ ܘܦܪܝܫܐܝܬ ܒܥܕܢ ܚܦܪܝܬܐ ܩܐ ܒܢܝܬܐ، ܦܝܫܐ ܝܢܐ ܡܘܫܟܚܐ ܪܒܐ ܥܬܝܩ̈ܐ ܛܝܡܢ̈ܐ، ܕܒܕܥܪܐ ܝܠܗ ܩܐ ܡܠܟ̈ܐ ܦܪ̈ܝܫܐ، ܐܢܝ ܕܚܟܝܡ ܠܗܘܢ ܓܘ ܒܝܬ ܢܗܪܝܢ، ܘܕܗܡܫܐ ܗܘܝܬܐ ܝܠܗ ܥܡܝܪܬܐ ܒܟܢܫܐ ܘܡܢ ܙܒܢ̈ܐ ܥܬܝܩ̈ܐ ܗܠ ܐܕܝܘܡ. ܘܩܝܡܐ ܝܢܐ ܓܘܗ ܡܢܝܢܐ ܡܢ ܟܗܢ̈ܐ ܘܐܦܣܩܘܦ̈ܐ ܘܦܪ̈ܨܘܦܐ ܝܕܝܥ̈ܐ ܓܘ ܐܬܪܐ ܘܦܢܝܬܐ. ܒܥܝܢ ܐܙܠܢ ܥܠ ܐܬܪܬܝ، ܒܥܝܢ ܦܠܛܢ ܡܢ ܐܬܪܬܝ، ܡܢ ܬܪܝ ܣܘܕܪ̈ܐ ܩܕ ܒܟܬܐ ܠܝ، ܗܡܙܡܬܐ ܝܐ ܡܚܒܬܐ ܠܝ، ܟܠ ܪܚܛܐ ܡܢܝܚܬܐ ܠܝ، ܟܠ ܠܒܚܬܐ ܡܠܒܚܬܐ ܠܝ، ܚܐܪܘܬܐ ܠܝܬ، ܚܝܘܬܐ ܠܝܬ، ܓܘ ܩܠܡܝ ܒܕܝܘܬܐ ܠܝܬ، ܐܢܫ̈ܐ ܡܠܝܐ. ܘܩܐ ܢܛܪܬܐ ܘܪܣܚܬܐ ܕܐܝܬܘܬܐ، ܩܝܡܬܐ ܝܠܗ ܣܝܥܬܐ ܥܠܝܬܐ ܕܨܝܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܥܒܕܘܬܐ ܕܬܪܡܝܬܐ ܬܫܡܫܬܢܝ̈ܐ، ܟܕ ܒܫܢ̈ܐ 2005، 2006، ܦܝܫܬܘܢ ܒܢܝ̈ܐ ܘܩܪ̈ܝܫܐ 59 ܒܬܘ̈ܬܐ، ܘܒܢܝܬܐ ܕܫܩܝܬܐ ܕܡܝ̈ܐ ܕܡܫܬܝܬܐ ܕܓܢܢ̈ܐ ܒܐܘܪܚܐ 3 ܟܝܠܘܡܬܪ̈ܐ، ܘܦܝܫܬܐ ܫܘܝܬܐ ܘܟܘܣܝܬܐ ܐܘܪܚܐ ܕܡܬܐ ܒܩܝܪܐ، ܗܝ ܕܡܛܐ ܝܘܪܟܐ 1550 ܡܬܪ̈ܐ. ܐܗܐ ܘܪܒܐ ܚܕܝ ܠܗܘܢ ܒܢܝ̈ ܡܬܐ ܕܟܘܡܢ̈ܐ ܒܐܢܝ ܬܪܡܝܬܐ ܕܬܘܡܡܝ ܠܗ ܪܒܝ ܣܪܓܝܣ ܐܓܐܓܢ ܩܬܝܗܝ، ܘܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢܗ. ܘܣܢܝܩܬܐ ܝܠܗ ܠܡܕܟܘܪܐ ܩܐ ܕܟܐ ܦܝܫܝ ܥܘܕܪܢܐ ܟܠ ܚܕܐ ܟܠܦܬ ܓܘ ܡܬܘ̈ܬܢ ܝܪܚܐܝܬ. ܒܥܝܢ ܡܛܢ ܥܠ ܐܬܪܬܝ، ܕܕܘܟܐ ܩܕ ܗܩܘܬܝ، ܩܐ ܙܕܩܝ ܚܡܣܬܝ، ܩܐ ܙܘܠܡܝ ܬܠܝܬܝ، ܐܣܝܪܘܬܐ ܠܐ ܒܕܝܢܬܐ ܠܝܬ، ܬܫܥܝܬܝ ܬܚܡܢܬܐ ܠܝܬ، ܚܘܝܕܐ ܒܝܠ ܐܚܘܢܘܝܬ، ܩܐ ܐܝܕܘ ܒܡܬܐ ܠܝܬ، ܓܒܐ ܕܐܬܘܪ ܫܠܝܘܬܐ ܠܝܬ. والله حوالي 61، 62 ܘܢ ܨܠܝܐ ܠܒܓܕܕ طريق. ܕܝ ܐܝܓܗ ܠܝܬ 40، 50 ܒܬ ܠܐ ܦܠܛܐ. ܕܝܐ ما شاء الله، ܐܠܦܐ ܒܬ ܦܠܛܐ ܕܝ ܠܐ. والله بناية، يعني، من كل نواحي، يعني، ܡܬܐ ܘܐܢ ܦܘܫܟܢܬܐ ܚܫܬܐ. يعني، ܕܝܐ ܦܝܫܬܐ ܡܬܐ ܪܒܐ، ܪܒܐ ܣܦܝܩ. من ܒܬ̈ܐ ܘܥܕܬ̈ܐ، وحتى ܐܢܐ مولدات ܟܠ ܥܕܬ̈ܐ ܘܢܘܙܐ. يعني، حتى ܒܓܕܕ، ܐܟܐ مولدات، ܡܢ ܓܘܪ ܡܘܬܐ ܟܠ مناطق. يعني، من تاريخ ܐܘ ܫܘܚ ܠܝܠ ܒܝܕ ܠܐ ܢܩܬܝ ܠܒܝܕ ܪܒܝ ܣܪܓܝܣ. ܩܕܡܝܐ ܚܕ 30 ܒܬ̈ܐ، يعني، ܐܝܬ ܗܘܐ. ܒܬܪ ܕܡܘܩܕܐ ܗܘܐ ܘܕܒܢܐ ܗܘܐ ܠܗ ܚܕ 30 ܒܬ̈ܐ، ܡܘ ܥܠܡܐ ܟܠ ܡܒܪܒܙ ܠܗ ܚܫ ܠܗ، ܠܐ ܦܝܫ ܗܘܐ ܠܗ ܠܐܟܐ، ܨܠܐ ܗܘܐ ܠܗ ܒܓܕܕ، ܚܫ ܠܗ ܠܕܘܟܢܗ، ܠܐ ܦܝܫ ܗܘܐ ܠܗ ܠܐܟܐ. ܚܕ 30 ܒܬ̈ܐ ܐܝܬ ܗܘܐ ܦܝܫܐ. ܕܝܢ ܒܬܪ ܐܬܐ ܠܗ ܪܒܝ ܣܪܓܝܣ ܩܡ ܒܢܐ ܠܢ ܚܕ 25 ܒܬ̈ܐ، ܐܚܪܢܐ ܩܡ ܒܢܐ ܠܢ. ܒܣ ܫܢܬܐ ܙܐ ܒܢܐ ܠܗ ܚܕ ܐܪܒܥܐ ܐܚܪ̈ܢܐ. ܒܣ ܙܒܢܐ ܩܡ ܥܒܕ ܗܘܐ ܠܢ ܨܒܚܐ ܟܡܐ ܡܢܝܗܝ. ܐܢ ܬܚܫܘܒ ܕܟܠܐ ܗܘܐ ܠܗ ܩܡ ܨܒܐ، ܩܡ ܥܒܕ ܠܗ ܨܒܐ، ܐܢ ܕܠܐ ܟܠܐ ܠܗ ܩܡ ܨܒܐ، ܠܐ، ܩܡ ܚܪܬܐ ܒܢܝ ܗܘܐ ܠܗ ܒܢܝܐ. ܩܡ ܒܢܐ ܠܢ ܩܐ، ܩܡ ܒܢܐ ܠܢ ܥܕܬܐ، ܬܐ ܒܣܝܡܐ ܪܒܐ ܘܛܥܢܢ ܡܢܬܚ ܡܢ ܕܝܗ، ܘܐܠܗܐ ܡܢܬ ܡܢ ܕܝܗ ܒܚܝܠܐ ܕܐܠܗܐ، ܗܐ ܕܐܡ ܛܠܒܚ ܛܠ ܕܝ ܬܐ ܨܚ ܛܠܢܝ. والله بالبداية أول شي ܫܟܪܚ ܠܗ ܪܒܐ ܪܒܐ ܪܒܝ ܣܪܓܝܣ ܘܐܢ ܕܝܢܐ ܡܢ ܕܝܗ ܕܝܠܗ ܩܬ لجنة. لأن ܒܢܐ ܠܢ ܒܝܬܢ̈ܐ، بصراحة ܐܚܢܝ ܐܢ ܒܝܬܢ̈ܐ ܠܐ ܡܨܚ ܗܘܐ ܒܢܚ ܗܘܐ ܠܗ ܩܡܬܐ. ܐܢܐ ܢܛܪ ܒܢܐ ܠܢ ܝܗܒܠ ܠܢ مساعدات ܟܠ ܝܪܚܐ. وبالبداية أول شي ܥܒܕ ܗܘܐ ܠܢ سقوف ܩܬ ܡܬܐ. ܘܕܐܠ ܐܢܐ ܢܛܪ ܒܢܐ ܠܢ ܡܛܪܢܝܐ ܩܬ ܥܕܬܐ. يعني ما شاء الله ܒܚܙܘܬܘ ܝܠܗ ܘܙܘܡܐ ܡܐ ܥܕܬܐ ܝܠܗ. والله ܐܝܬ ܚܙܝܐ وضع ܕܒܓܕܕ ܡܐ ܛܘܠܐ. يعني بالقوة خلاصة ܓܢܢ. فܐܠܗܐ ܢܛܪ ܒܢܐ ܠܢ ܒܝܬܢ̈ܐ. ܦܬܘܢ مستقرا والله كريم، يعني ܗܠ ܚܙܚ ܠܢ ܫܘܠܐ ܐܝܐ بسيطة ܝܠܗ ܐܝܐ. ܓܒܐ ܕܐܬܘܪ ܫܠܝܘܬܐ ܝܬ، ܪܡܘܬܐ ܠܝܬ، ܓܘܒܘܬܐ ܠܝܬ، ܒܥܝܢ ܡܛܢ ܡܢ ܐܬܪܐ ܕܠܝܬ، ܒܥܝܢ ܡܛܢ ܥܠ ܐܬܪܐ ܕܠܝܬ. ܡܬܐ ܕܒܝܒܝܕܐ. ܚܙܝܢ̈ܢ ܚܒܝܒ̈ܐ، ܚܕܐ ܕܝܠܝܬܐ ܦܪܝܫܬܐ ܐܝܬܠܗܘܢ ܡܬܘܬ̈ܐ ܒܢܝ̈ ܐܘܡܬܢ، ܗܝ ܕܝܠܗ ܩܝܢܘܬܐ ܘܫܡܝܢܘܬܐ ܕܐܪܥܬܝܗܝ، ܘܐܗܐ ܚܕܐ ܬܚܘܝܬܐ ܝܠܗ ܥܠ ܥܬܝܩܘܬܐ ܘܪܘܝܚܘܬܐ ܘܡܬܚܬܐ ܓܘ ܬܫܥܝܬܐ. ܘܐܗܐ ܚܕ ܠܟܙܐ ܝܠܗ ܩܬܢ ܕܫܬܒܗܪܚ ܒܝܗ ܘܒܕܐܢܐ ܡܬܘܬ̈ܐ ܕܦܝܫܐ ܝܢܐ ܒܢܝܐ ܕܪ̈ܢܢܐ ܕܐܒܗ̈ܬܢ ܓܢܒܪ̈ܐ، ܕܦܝܫܐ ܝܢܐ ܢܛܝܪ̈ܐ ܒܕܡܐ ܕܣܗܕ̈ܐ ܙܟܝ̈ܐ، ܐܢܝ ܕܦܝܚ ܠܗ ܕܡܝܗܝ ܩܐ ܒܘܬ ܢܛܪܬܐ ܘܡܩܘܝܬܐ ܕܗܝܡܢܘܬܐ ܡܫܝܚܝܬܐ ܘܐܘܡܬܢܝܬܐ. ܚܙܝܢ̈ܢ ܡܘܚܒ̈ܐ، ܐܗܐ ܡܬܐ ܚܠܝܬܐ ܕܒܝܒܝܕܐ ܝܠܗ ܚܕ ܡܢ ܡܬܘܬ̈ܐ ܕܦܢܝܬܐ ܕܨܦܢܐ، ܕܥܪܐ ܝܠܗ ܬܫܥܝܬܐ ܐܬܘܢܝܬܐ ܩܐ ܐܠܦ̈ܐ ܕܫܢ̈ܐ. ܘܐܗܐ ܡܬܐ ܠܐ ܝܗܘܐ ܪܚܩܐ ܡܢ ܓܕܫ̈ܐ ܘܩܪ̈ܒܐ ܣܘܒܠ̈ܐ، ܐܢܝ ܕܩܝܬ ܠܗܘܢ ܟܠ ܡܬܘܬ̈ܐ ܕܠܐ ܬܦܘܬ، ܕܝܠܢܐܝܬ ܒܫܢ̈ܐ ܐܚܪ̈ܝܐ، ܟܕ ܫܥܫܝܬܐ ܐܡܝܢܝܐ ܝܗܘܐ ܓܘ ܐܬܪܐ ܘܦܢܝܬܐ، ܘܕܐܗܐ ܡܬܐ ܫܩܝܠܬܐ ܝܗܘܐ ܚܕ ܣܗܡܐ ܓܘܪܐ ܡܢ ܟܡܪ̈ܝܬܐ ܘܥܪܩܝܬܐ. ܝܐ ܚܝܠܐ ܒܬܝ ܓܘܪ̈ܐ ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ، ܝܐ ܚܝܠܐ ܒܬܝ ܓܘܪ̈ܐ. ܐܗܐ ܟܕ ܒܫܢܬܐ 2005 ܘ2006 ܦܝܫ ܠܗܘܢ ܬܘܡܡܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܬܪܡܝܬܐ، ܟܕ ܦܝܫ ܠܗܘܢ ܒܢܝܐ ܓܘ ܡܬܐ ܕܒܝܒܝܕܐ 43 ܒܬܘܬ̈ܐ، ܥܡ ܒܢܝܬܐ ܕܚܕ ܐܘܢܐ ܩܐ ܐܘܠܐ ܘܙܘܝܚ̈ܐ، ܘܦܬܚܬܐ ܕܐܘܪܚܐ ܘܢܨܒܬܐ ܕܡܟܝܢܐ ܕܒܪܩܐ مولدة، ܘܦܝܫ ܠܗ ܚܦܝܪܬܐ ܒܝܪܐ ܕܡܝܐ ܘܐܣܪܬܐ ܒܫܒܟܐ ܠܡܡܛܝܬܝܗܝ ܠܒܬܘܬܝܗܝ. ܘܐܢܝ ܝܗܘܘ ܘܦܚܘܕ̈ܐ ܕܒܢܝ̈ ܡܬܐ ܕܒܝܒܝܕܐ ܠܕܐܢܝ ܬܪܡܝܬܐ ܕܬܘܡܡܝ ܠܗ ܣܝܥܬܐ، ܘܦܪܝܫܐܝܬ ܩܘܒܠܛܝܒܘܬܐ ܪܒܬܐ ܐܝܬ ܗܘܐ ܠܗܘܢ ܡܢ ܪܒܝ ܣܪܓܝܣ ܐܓܐܓܢ، ܗܘ ܡܘܕܥܪܗ ܢܫܡܬܐ ܕܚܝܘܬܐ ܓܘ ܡܬܝܗܝ، ܘܕܙܝܕܐ ܝܠܗ ܡܢܝܢܐ ܒܪܘܚܐ ܝܠܗ ܐܝܟ ܕܒܚܙܝܐ ܝܘܚ. ܚܛܝܬܐ ܝܠܗ ܚܛܝܬܐ، ܚܛܝܬܐ، ܚܛܝܬܐ ܟܬܒܬܐ ܒܬܫܥܝܬܐ، ܘܒܪܢܫܐ ܩܕܡܝܐ ܒܠܐ ܚܕ ܒܝܬܐ ܒܚܝܐ. ܠܐ ܚܦܘܪܘܢ ܠܗܘܢ ܐܪ̈ܥܬܢ، ܠܐ ܠܒܠܘܢ ܩܝܡܝܬܢ، ܚܝܢܐ ܡܪ̈ܘܬܐ، ܫܒܘܩܘܢ ܚܝܚ ܒܐܪܥܬܢ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܝ ܚܝܐ ܚܝܘܬܐ ܒܥܝܐ، ܐܘܡܬܝ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܝܒܝܕܐ ܝܠܗ ܚܕ ܡܢ ܡܬܘܬ̈ܐ ܕܨܦܢܐ، ܪܒܐ ܥܬܝܩܐ، ܚܕ ܡܬܐ ܫܡܝܢܬܐ. ܗܠܒܬ ܒܬܚܪܘܢܝ ܫܢܬܐ ܕ1961 ܐܝܡܢ ܕܗܘܐ ܠܗ ܐܝ حركة ܕܩܘܪܕܝܐ ܓܘ شمال، ܒܝܒܝܕܐ ܦܝܫܠܗ ܡܘܩܕܬܐ، ܐܢܫ̈ܐ ܕܒܝܒܝܕܐ ܦܪܝܣ ܠܗ ܓܘ ܡܕܝܢܬܐ، ܡܢ ܕܗܘܟ ܘܡܘܨܠ ܘܗܠ ܒܓܕܕ. ܦܝܫܠܗܘܢ ܬܡܐ ܗܠ ܫܢܬܐ 1964، ܫܘܪܐ ܠܗܘܢ ܚܕܟܡܐ ܕܝܪ̈ܐ ܚܕܐ ܓܗܐ ܐܚܪܬܐ ܠܡܬܐ، ܒܢܐ ܠܗܘܢ ܚܕܟܡܐ ܒܬܘܬ̈ܐ، ܗܕܟܐ ܒܬܘܬ̈ܐ وقتي. ܘܦܝܫܠܗܘܢ ܬܡܐ ܚܕܟܡܐ ܫܢ̈ܐ. ܚܕܐ ܓܗܐ ܐܚܪܬܐ ܗܘܐ ܠܗ ܚܕܟܡܐ ܬܪܩܠܝܬ̈ܐ ܒܝܠ ܚܘܟܡܐ ܘܒܝܠ حركة ܕܩܘܪܕܝܐ. ܗܠܒܬ ܚܕܐ ܓܗܐ ܐܚܪܬܐ ܫܒܝܩܐ ܠܢ ܡܬܐ. ܒܫܢܬܐ 1970، ܗܘܐ ܠܗ ܦܠܝܛ ܠܗ ܚܕܟܡܐ، ܚܕ ܗܝܪܬܐ ܡܢ ܚܘܟܡܐ، ܒܢܐ ܠܗ ܚܕܟܡܐ ܒܬ̈ܐ، ܡܬܐ ܕܝܪܐ ܚܕܐ ܓܗܐ ܐܚܪܬܐ. ܕܝܪܐ ܡܬܐ ܫܢܬ 1970 ܗܠ ܫܢܬ 1987 تقريبا، ܐܫܬ ܡܬܐ ܡܫܘܪܐ ܠܗ ܚܕ ܦܠܚܐ، ܘܡܙܝܘܕܐ ܗܠܒܬ ܟܡܐ ܕܡܨܐ ܠܗ، ܩܡ ܓܢܝܗܝ ܩܡ ܬܓܒܪܝ ܠܗ ܕܐܟܝ ܕܡܨܐ ܠܗ. ܫܢܬ 1987 ܗܠܒܬ ܥܕܢܐ ܕأنفال ܗܘܐ ܠܗ، ܡܬܐ ܩܡ ܡܚܪܒܝ ܠܗ ܚܕܐ ܓܗܐ ܐܚܪܬܐ. ܩܡ ܬܠܚܝ ܠܗ، ܐܢ ܒܬ̈ܐ ܕܝܗܘܐ ܒܢܝܐ، ܐܘ ܡܢܕܝ ܕܝܗܘܐ ܐܢܫ̈ܐ ܠܐܟܐ ܦܠܝܚܐ، ܟܠܗ ܩܡ ܡܚܪܒܝ ܠܗ. ܚܘܟܡܐ ܩܡ ܡܚܪܒ ܠܗ. ܗܘܐ ܠܢ ܐܚܪܢܐ ܦܪܝܣ ܠܢ ܚܕܐ ܓܗܐ ܐܚܪܬܐ ܡܕܝܢܬܐ، ܕܐܢܐ ܡܬܘ̈ܬܐ ܫܒܒܢ. ܗܘܐ ܠܢ ܗܕܟ ܗܠ ܫܢܬ 1991، ܐܝܡܢ ܕܗܘܐ ܠܗ ܐܝ انتفاضة، ܘܗܠܒܬ ܚܘܟܡܐ ܠܐ ܦܝܫ ܠܗ ܠܐܟܐ. ܐܢܫ̈ܐ ܚܕܐ ܓܗܐ ܐܚܪܬܐ ܫܘܪܐ ܠܗܘܢ ܕܝܪܐ ܠܐܟܐ ܠܡܬܐ. ܫܘܪܐ ܠܢ ܠܐܟܐ ܡܘܬܒ ܠܢ ܟܕܪ̈ܬܐ ܘܬܝܒ ܠܢ ܩܐ ܚܕ ܡܬܚܐ ܟܪܝܐ. ܘܗܪ ܦܝܫ ܠܢ ܠܐܟܐ ܚܘܬ ܟܕܪ̈ܬܐ، ܘܚܕܟܡܐ ܡܫܘܪܐ ܠܗ ܚܪܬܐ ܗܘܐ ܠܗ ܚܕ منظمة ܐܬܐ ܠܗ، ܚܕ منظمة ܡܫܘܪܐ ܠܗ ܒܢܝܐ ܒܬ̈ܐ. ܕܘܙܘܬܐ ܒܢܐ ܠܗ ܐܠܢ ܚܕ 20 ܒܬ̈ܐ. 20 ܒܬ̈ܐ ܩܡ ܒܢܝ ܠܗ، ܘܚܕܟܡܐ ܐܢܫ̈ܐ ܡܢ ܡܬܘ̈ܬܐ، ܡܢ ܐܢܫ̈ܐ ܕܡܬܐ ܕܝܪܐ ܓܘ ܕܐܢܝ ܒܬܘ̈ܬܐ، ܘܦܝܫܐ ܝܢܐ ܗܠ ܐܕܝܐ. ܗܘܐ ܠܗܘܢ ܗܪ ܐܢܝ ܒܬ̈ܐ، ܠܐ ܙܝܕ ܠܗܘܢ. ܒܫܢܬܐ ܕ2000 ܕܝܗ، ܒܫܢܬܐ ܕܝܗ ܐܝܡܢ ܕܪܒܝ ܣܪܓܝܣ ܐܓܐܓܢ ܩܝܡ ܠܗ ܒܐܘܐ مشروع ܓܘܪܐ ܕܒܢܝܬܐ ܕܡܬܘ̈ܬܐ، ܡܫܘܪܐ ܠܢ ܒܢܝܐ ܒܬ̈ܐ، ܒܢܐ ܠܢ وجبة ܩܕܡܝܬܐ 17، وجبة ܬܪܝ 12، ܘܐܕܝܐ ܒܢܝܐ ܝܘܚ وجبة ܬܠܬܐ، ܒܢܝܐ ܝܘܚ 13 ܒܬ̈ܐ ܐܚܪ̈ܢܐ. مجموع ܗܘܝܐ ܝܠܗ تقريبا 41، 42 ܒܬ̈ܐ. ܗܠܒܬ ܐܚܢܝ ܪܒܐ ܛܥܢܢ̈ܐ ܡܢܬܐ ܝܘܚ ܡܢ ܕܗܘ ܐܢܫܐ، ܒܕܐܘܐ ܫܘܠܐ ܓܢܒܪܐ ܕܩܝܡ ܠܗ ܒܝܗ، ܕܠܐ ܝܘܚ ܣܦܝܪ̈ܐ ܕܗܘܐ ܗܘܐ، ܝܥܢܝ ܚܕ ܚܠܡܐ ܘحقق ܠܗ ܗܘ ܚܠܡܐ. ܗܘܐ ܪܒܐ ܒܣܝܡܐ ܗܘ ܗܝܪܢܐ ܕܝܠܗ ܡܢܗ ܕܝܗ. ܒܢܐ ܠܗ ܐܠܢ قاعة، ܒܢܐ ܠܗ ܐܠܢ ܚܕ قاعة، ܗܠܒܬ ܐܦ ܐܝ ܪܒܐ ܐܢܢܩܝܬܐ ܗܘܐ ܩܐ ܐܢܫ̈ܐ ܕܡܬܐ. مناسبات ܠܝܬ ܗܘܐ ܠܢ ܚܕ ܕܘܟܬܐ ܕܝܬܒܚ ܗܘܐ. ܗܠܒܬ ܐܬܝܬܢ ܠܐܟܐ ܝܗܘܐ ܒܣܒܒ ܕܪܒܐ ܐܝܩܘܬܐ ܕܚܙܐ ܠܢ ܐܠܬܚ. ܪܒܐ ܐܝܩܘܬܐ ܚܙܐ ܠܢ ܐܠܬܚ ܓܘ ܡܕܝܢܬܐ، ܘܐܘ ܡܢܕܝ ܕܗܘܐ ܠܗ، ܝܥܢܝ ܐܘ ܚܕ ܬܪܥܐ ܦܬܝܚ ܠܗ ܩܐܠܢ. ܐܗܐ ܐܢܫܐ ܦܬܝܚ ܠܗ ܐܘ ܬܪܥܐ ܩܐܠܢ، ܩܕ ܡܨܚ ܐܚܢܝ ܫܒܩܚ ܠܗ ܐܢ ܕܘܟܢ̈ܐ ܗܕܟ، ܐܝ ܐܝܩܘܬܐ ܕܝܘܚ ܓܘܗ ܕܝܗ ܘܐܬܚ ܠܐܟܐ ܚܙܚ ܠܗ ܓܢܢ ܓܘ ܚܕ ܕܘܟܬܐ ܪܒܐ ܒܣܝܡܬܐ، ܓܘ ܚܕ ܐܗܘܠ ܪܒܐ ܒܣܝܡܬܐ ܕܘܙܘܬܐ. ܗܘܐ ܪܒܐ ܒܣܝܡܐ. بصراحة يمكن ܡܘ ܐܡܪܢܘܟ ܡܨܢ ܐܡܪܢܘܟ ܩܕܡܝܐ ܕܒܓܕܕ ܕܢܪܝ ܩܡ ܒܓܕܕ ܝܢ ܐܢܐ. يمكن ܒܫܢܬܐ ܕ2003، ܒܝܪܚܐ 3، ܣܩܛ ܠܗ حكومة ܒܓܕܕ بالكامل. ܐܢܐ ܬܝܒܢ ܗܘܐ ܓܘ منطقة ܓܘ ܒܓܕܕ ܫܡܗ منطقة الغدير، يمكن ܐܢܫ̈ܐ ܒܓܕܕ ܟܠܗ ܝܕܥܝ ܠܗ. ܬܝܒܢ ܗܘܐ ܝܪܚܐ تقريبا ܦܪܩܬܐ ܕ4، نفس ܫܢܬܐ، ܡܪܐ ܕܒܝܬܐ ܩܡ ܗܕܕ ܠܝ ܝܢ ܦܠܛܬ ܝܢ ܒܩܛܠܚ ܠܘܟ. ܘܡܪܐ ܕܒܝܬܐ، ܝܥܢܝ بصراحة ܦܝܫܐ ܗܘܐ مشاكل ܒܝܢܝ ܘܒܝܢ ܕܝܗ، ܐܡܝܪܝ ܝܐ ܒܬ ܠܐ ܡܘ ܡܡܪܬ ܠܝ، ܫܩܠܢ ܗܘܐ ܓܘܝ ܦܠܛܢ. ܫܩܝܠܢ ܗܘܐ ܓܘܝ ܚܪܫܐ ܒܝܪܚܐ ܕ5 ܣܝܩܢ ܬܝܒܢ ܓܘ ܒܝܒܝܕܐ، ܬܝܒܢ ܓܘ ܒܝܬܐ، ܝܡܪܝ منطقة ܕܪܢܓܐ ܦܪܩܬܐ ܕܒܝܒܝܕܐ ܡܝܐ ܓܘܬܐ ܝܠܗ. ܝܥܢܝ ܡܘ ܐܡܪܢܘܟ ܒܝܬܐ ܡܐܟ ܕܐܡܪܬ ܩܡ ܣܬܪܝ ܒܣ ܠܐ ܝܗܘܐ ܒܝܬܐ. ܩܡ ܩܪܢ تقريبا ܬܪܝ ܫܢ̈ܐ ܓܘ ܕܝܗ. تقريبا ܒܬܪ ܚܕ ܫܢܬܐ ܘܦܠܓܐ ܘܬܪܝ ܫܢ̈ܐ ܫܡܥ ܠܢ بأنه ܗܘܠܗ ܪܒܝ ܣܪܓܝܣ ܒܢܝܐ ܒܝܬܢ̈ܐ ܘܡܐܟ ܕܐܡܪܬ ܗܘܝ ܒܣܝܡܐ ܪܒܐ بالفعل ܩܡ ܡܗܝܪܝ ܠܢ ܪܒܐ ܡܢܕܝܢ̈ܐ، ܩܡ ܡܗܝܪܝ ܠܢ ܒܝܬܢ̈ܐ بالأخص لأنه ܠܝܬ ܗܘܐ ܠܢ ܕܘܟܬܐ ܐܝܟܐ ܒܝܬܒܚ ܗܘܐ. ܩܡ ܣܓܠܚ ܠܗ ܫܡܢ ܘܩܡ ܒܢܝ ܠܢ ܒܝܬܐ. ܡܗܝܡܢ مشاريع ܐܡܪܢܘܟ ܝܥܢܝ أبسط شي مشاريع ܕܡܝ̈ܐ، ܝܥܢܝ ܡܡܛܠ ܟܠ ܒܝܬܐ ܡܝ̈ܐ، ܝܥܢܝ ܠܐ ܚܫܒܬ ܓܢܘܟ ܕܚܝܐ ܓܘ ܡܬܐ، ܒܬ ܚܝܐ ܓܘ ܡܕܝܢܬܐ. ܝܥܢܝ ܒܘܪܝܬ ܡܝ̈ܐ ܓܘ ܒܝܬܘܟ، ܡܝ̈ܐ ܓܘ ܒܝܬܐ، ܚܕ ܡܢܕܝ ܒܣܝܡܐ ܝܠܗ، ܒܪܩܐ ܠܩܡ ܒܝܬܢ̈ܐ ܟܠܗ ܩܡ ܡܡܛܝ ܠܗ ܪܒܐ ܨܦܝܝ ܝܠܗ. ܫܟܝܪܐ ܫܡܐ ܕܐܠܗܐ ܡܐܟ ܕܐܡܪܬ ܒܢܝܐ ܝܠܗ قاعة ܓܘ ܥܕܬܐ، ܐܝܬ ܠܗ مناسبات، ܠܗ احتفالات، ܠܗ تعزية، ܪܒܐ ܨܦܝܝ ܝܠܗ ܝܥܢܝ الحمد لله ܫܟܝܪܐ ܫܡܐ ܕܐܠܗܐ ܡܢܕܝܢ̈ܐ ܟܠܗ. ܒܫܪܐ ܟܚܝܐ ܒܛܝܪܢܐ، ܠܐ ܒܩܦܣܝ ܓܢܓܢܐ، ܠܐ ܫܡܘܛܘܢ ܓܘܠܦܐ ܕܦܪܚܐ، ܗܠ ܐܝܡܢ ܕܠܐܟܐ ܕܠܐܟܐ، ܒܬ ܚܙܕܚ ܒܐܝܕܐ ܕܓܢܢ، ܩܢܚ ܠܚܡܐ ܣܡܩܢܢ، ܐܚܟܝ ܗܒܠܘܢ ܚܐܪܘܬܐ، ܟܠܢ ܚܝܚ ܒܫܒܒܘܬܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܘܒܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܢܝ ܓܢܒܪ̈ܐ، ܗܒܠܘܢ ܠܗܘܢ ܐܪܥܬܢ ܩܬܢ، ܡܪܡܚ ܗܘܐ ܩܬܢ، ܫܘܒܩܘܢ ܩܕ ܐܘܡܬܢ ܚܝܐ، ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܘܒܩܘܢ ܩܕ ܚܝܐ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܠܗܘܢ ܐܪܥܬܢ ܩܬܢ، ܡܪܡܚ ܗܘܐ ܩܬܢ، ܫܘܒܩܘܢ ܩܕ ܐܘܡܬܢ ܚܝܐ، ܚܝܘܬܐ ܒܥܝܐ. ܡܬܐ ܕܒܠܝܓܢ̈ܐ. ܟܡܐ ܕܛܥܚ ܘܒܠܒܝܚ ܓܘ ܥܦܪܐ ܕܐܬܪܢ، ܒܬ ܚܙܚ ܡܢܝܢܐ ܡܢ ܟܐܦ̈ܐ، ܢܩܝܫ̈ܐ ܘܩܝܡܝܬ̈ܐ ܘܥܬܝܩ̈ܐ ܛܝܡܢ̈ܐ. ܘܐܝܡܢ ܕܚܕܪܚ ܓܘ ܐܬܪܐ، ܒܬ ܚܙܚ ܟܠ ܚܕ ܫܘܦܐ ܚܕܐ ܡܬܐ ܫܪܝܬܐ، ܘܪܝܕܐ ܢܩܫܐ ܘܡܚܝܐ ܒܥܘܡܩܐ ܕܙܒܢܐ. ܡܬܐ ܕܒܠܝܓܢ̈ܐ، ܚܕܐ ܡܬܐ ܙܥܘܪܬܐ ܒܡܢܝܢܐ، ܐܝܬܘܬܐ ܓܘ ܦܢܝܬܐ ܕܨܦܢܐ، ܦܩܝܪ̈ܐ، ܡܘܠܝܨܐ ܕܗܡܫܐ ܚܙܝܬܐ ܝܠܗ ܪܕܘܦܝܐ ܘܓܕܫܐ، ܘܩܛܠܝܬ̈ܐ، ܡܘܩܪܒܬܐ ܝܠܗ ܡܢܝܢܐ ܡܢ ܣܗܕ̈ܐ ܥܠ ܡܕܒܚܐ ܕܚܐܪܘܬܐ ܕܐܘܡܬܐ، ܐܝܢܐ ܦܝܫܬܐ ܝܠܗ ܗܪ ܒܫܘܦܐ ܘܕܠܐ ܙܕܩ̈ܐ ܘܠܐ ܬܫܡܫܝܬ̈ܐ. ܐܝܢܐ ܒܚܝܠܐ ܕܡܪܝܐ ܐܠܗܐ ܘܐܝܕܐ ܕܥܕܪܢܬܐ ܕܪܒܝ ܣܪܓܝܣ ܐܓܐܓܢ، ܦܝܫ ܠܗܘܢ ܬܘܡܡܐ ܩܬܝܗܝ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܬܪܡܝܬܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܐܕܝܘܡ ܠܐ ܗܘܐ ܠܗ ܩܘܕܡܐ، ܐܫܝܬܐ ܠܐ ܫܢܬܐ ܐܚܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܟܕ ܒܫܢ̈ܐ 2005، 2006، ܦܝܫ ܠܗܘܢ ܒܢܝܐ ܩܐ ܡܬܐ ܕܒܠܝܓܢ̈ܐ 25 ܒܬܘ̈ܬܐ، ܘܒܢܝܬܐ ܕܥܘܡܪܐ ܩܐ ܡܬܐ، ܘܒܢܝܬܐ ܕܐܘܢܐ، ܘܦܬܚܬܐ ܕܐܘܪܚܐ، ܘܢܨܒܬܐ ܕܡܟܝܢܐ ܕܒܪܩܐ. ܟܕ ܦܝܫ ܠܗ ܚܙܝܬܐ ܒܠܝܓܢ̈ܐ ܐܕܝܘܡ ܚܕ ܦܨܠܐ ܦܪܝܫܐ ܡܢ ܐܕܫ̈ܐ، ܘܪܘܝܚܬܐ ܘܒܙܝܕܐ، ܘܒܢܘܢ̈ܐ ܪܒܐ ܛܥܝܢ ܠܗܘܢ ܡܢܬܐ ܡܢ ܪܒܝ ܣܪܓܝܣ ܐܓܐܓܢ ܠܕܐܢܝ ܬܪܡܝܬ̈ܐ ܓܢܒܪ̈ܐ ܕܩܡ ܫܪܪ ܠܗܘܢ ܩܬܝܗܝ. ܝܐ ܐܘܦܪܝ ܢܨܝܐ ܟܦܝܢܐ، ܒܬ ܒܢܚ ܠܘܟ ܩܝܢܐ ܩܝܢܐ. ܐܢ ܐܕܝܘܡ ܠܐ ܗܘܐ ܠܗ ܩܘܕܡܐ، ܐܢ ܩܘܕܡܐ ܠܗ ܝܘܡܐ ܐܚܪܢܐ. ܒܠܐ ܕܘܙܘܬܐ ܡܗܩܢܘܟ، ܝܥܢܝ ܐܢܐ ܓܗܐ ܐܚܪܝܬܐ ܠܐܟܐ ܝܗܘܐ ܩܡ 22 ܫܢ̈ܐ. ܘܗܕܝܐ ܐܬܐ ܠܝ ܚܝܢ ܟܢܕܐ ܗܠܒܬ، ܐܝܢܐ ܗܕܝܐ ܐܬܐ ܠܝ ܘܓܪܘܒܢ ܡܫܢܢ ܠܐܟܐ، ܗܝܟ ܠܐ ܝܢ ܗܘܐ ܡܘܬܒܐ ܓܘ ܚܝܠܝ، ܝܥܢܝ ܐܝܐ ܕܘܙܘܬܐ ܘܩܐ ܐܠܗܐ ܐܡܪܢܗ، ܗܝܟ ܠܐ ܝܢ ܗܘܐ ܡܘܬܒܐ ܓܘ ܚܝܠܝ ܕܚܙܢ ܗܘܐ ܐܢܐ ܒܢܝܢ̈ܐ، ܘܐܝܐ ܗܝܪܬܐ ܘܐܝܐ ܬܓܒܪܬܐ ܩܐ ܐܢܫ̈ܐ ܕܡܬܘ̈ܬܐ. ܝܥܢܝ ܕܘܙܘܬܐ ܚܕ ܫܘܚܠܦܐ ܪܒܐ ܪܒܐ ܓܘܪܐ ܚܙܐ ܠܢ. ܣܒܒ ܩܡ 22 ܫܢ̈ܐ ܚܝܘܬܢ ܚܕ ܡܢܕܝ ܐܚܪܢܐ ܗܘܐ ܠܐܟܐ. ܡܬܘ̈ܬܐ ܪܒܐ ܣܢܝܩ̈ܐ ܘܪܒܐ ܥܝܩ̈ܐ ܘܒܬܘܢ̈ܐ ܠܐ ܝܗܘܐ ܗܕܟܐ ܒܗܘ ܦܨܠܐ. ܐܝܢܐ ܐܕܝܘܡ ܫܟܝܪܐ ܫܡܐ ܕܐܠܗܐ، ܥܘܡܪܐ ܦܝܫܐ ܝܠܗ ܒܢܝܐ ܘقاعات ܦܝܫܐ ܝܠܗ ܒܢܝܐ. ܐܢܐ ܥܝܢܝ ܠܐ ܝܗܘܐ ܗܡܘܢܐ. ܝܥܢܝ ܕܘܙܘܬܐ ܐܝܡܢ ܨܠܝܚ ܗܘܐ ܓܘ ܡܬܐ، ܣܒܒ ܐܢܐ ܦܨܠܐ ܕܡܬܐ ܝܗܘܐ ܩܡ 22 ܫܢ̈ܐ ܓܘ ܡܘܚܝ. ܐܕܝܘܡ ܐܬܢ ܚܙܝܢ ܒܬܘܢ̈ܐ ܙܝܕܐ ܘܒܬܘܢ̈ܐ ܠܐ ܒܬܘܢ̈ܐ ܒܢܝܐ ܒܣ ܒܛܝܢܐ. ܐܝܢܐ ܒܬܘܢ̈ܐ ܬܙܐ ܒܢܝܐ ܒܠܘܟܬ concrete، ܝܥܢܝ ܚܕ ܫܘܠܐ ܕܠܐ ܡܨܢ ܗܩܢܘܟ ܝܗܘܐ ܚܘܠܡܐ. ܐܘ ܐܪܝܐ ܟܠܗ ܕܐܚܬܘܢ ܚܝܐ ܝܠܗ ܠܐܟܐ، ܐܚܢܢ ܩܐܠܢ ܩܡ 23 ܫܢ̈ܐ ܝܗܘܐ ܚܘܠܡܐ. ܠܐ ܝܘܚ ܣܦܪܐ ܗܘܐ ܗܘܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ ܗܘܐ ܠܗ ܐܢܫ̈ܐ ܩܕ ܡܓܕ ܥܒܕ ܠܗ ܫܘܠܐ، ܝܥܢܝ ܟܠ ܓܘ ܚܝܘܬܐ ܟܠ ܡܢܕܝ ܐܝܬ ܠܗ ܒܨܘܪܝܬܐ ܕܓܢܗ، ܠܐ ܝܠܗ ܚܕ ܡܢܕܝ ܐܝܬ ܠܗ. ܐܝܢܐ ܐܝܡܢ ܕܚܙܝܐ ܝܘܬ ܗܕܟܐ ܫܘܠܐ ܓܘܪܐ، ܐܢ ܒܨܘܪܝܬܐ ܡܒܝܘܢܐ ܝܢܐ ܪܒܐ ܙܥܘܪ̈ܐ. ܦܐ ܝܥܢܝ ܫܘܠܐ ܐܘܐ ܚܘܠܡܐ، ܘܐܢܐ ܗܠ ܐܕܝܘܡ ܐܢܐ ܬܪܝ ܫܒ̈ܬܐ ܠܐܟܐ ܝܘܢ ܘܒܩܪܐ ܟܠ ܐܢ ܕܠܐܟܐ، ܠܐ ܝܘܢ ܗܡܘܢܐ ܒܓܢܝ ܩܕ ܐܝܐ ܝܠܗ ܡܬܝ ܘܗܕܟܐ ܡܫܦܪܘܢܐ ܝܠܗ. ܦܐ ܫܘܠܐ ܪܒܐ ܓܢܒܪܐ ܝܠܗ، ܘܗܘ ܒܣܝܡܐ ܪܒܐ ܩܕ ܡܚܙܘܝܐ ܝܠܗ ܐܝܐ ܨܦܝܘܬܐ ܕܡܗܝܘܪܐ ܝܠܗ ܐܢܫ̈ܐ ܓܪ̈ܐ ܘܦܩܝܪ̈ܐ ܕܠܝܬ ܠܗܝ ܡܨܝܬܐ، ܕܠܝܬ ܠܗܝ ܗܢܐ، ܘܪܒܐ ܐܢܫ̈ܐ ܠܐ ܡܬܚܡܢܝ ܒܓܪ̈ܐ ܘܦܩܝܪ̈ܐ. ܦܐ ܐܝܓܗ ܕܝܠܗ ܐܬܝܐ ܚܕ ܪܒܝ ܣܪܓܝܣ ܘܚܕ ܟܝܠܐ ܡܚܕܝܘܟ ܩܕ ܡܚܙܘܝܐ ܝܠܗ ܗܘ ܡܢܕܝ، ܛܢܬ ܡܢܬܚ ܣܒܒ ܒܪܝܫܚ ܕܡܓܕ ܐܚܘܢܘ̈ܬܐ ܝܘܚ. ܡܣܒܒ ܐܚܘܢܘܬܐ ܠܐ ܝܠܗ ܒܣ ܒܚܒܪܐ. ܐܚܘܢܘܬܐ ܐܝܡܢ ܕܐܚܘܢܘܟ ܗܘܐ ܥܝܩܐ ܘܢܦܝܠܐ ܟܠ ܕܦܢܐ ܡܗܝܪܬ ܠܗ. ܘܐܝܐ ܚܕ ܟܠܝܬܐ ܝܠܗ ܘܠܐ ܒܣ ܩܐ ܡܬܢ، ܐܝܢܐ ܚܙܝܐ ܝܘܚ ܓܘ تلفزيون ܟܠܗ ܡܬܘ̈ܬܐ، ܝܠܗ ܚܕ ܟܠܝܬܐ ܪܒܐ ܛܝܡܢܬܐ. ܩܕ ܟܠ ܚܕ ܡܬܐ ܥܘܡܪܐ ܝܠܗ ܗܘܝܐ ܓܘܗ. ܘܟܠ ܚܕ ܡܬܐ ܒܝܬܘܢ̈ܐ ܕܐܢܫ̈ܐ ܦܝܫܐ ܝܠܗ ܡܘܒܢܝܐ ܘܦܝܫܐ ܝܠܗ ܡܗܘܝܪܐ ܐܝܟ ܡܨܝܬܐ. ܐܝܢܐ ܝܥܢܝ ܚܕ ܫܘܚܠܦܐ ܪܒܐ ܓܘܪܐ ܘܪܒܐ ܡܚܕܝܢܐ. ܒܠܐ ܗܕܝܐ ܕܘܙܘܬܐ ܐܚܪܢܐ ܒܝܬܘܢ̈ܐ ܬܪܝ وجبات ܩܡ ܡܒܢܝ ܠܢ. ܦܝܫܐ ܝܠܗ ܚܕ وجبة ܐܚܪܬܐ ܕܝܠܗ ܐܬܝܐ. ܘܒܐܢܝ ܝܘܡܢ̈ܐ ܐܚܢܝ ܡܬܢ ܚܕܟܐ ܒܨܘܪܬܐ ܕܡܝܐ ܝܠܗ، ܘܗܘܝ ܒܣܝܡ̈ܐ ܪܒܐ ܡܬܐ ܕܥܠܠ ܡܢܢ ܡܬܐ ܒܒܕܢܝܐ ܩܕ ܗܡܫܐ ܓܘܪܒܐ ܝܢܐ ܡܗܝܪܝ ܠܢ ܕܡܝܗܝ. ܐܝܢܐ ܗܪ ܒܨܘܪܬܐ ܕܡܝܐ ܩܡ ܗܘܐ ܠܢ، ܐܝܢܐ ܒܐܢܝ ܝܘܡܢ̈ܐ ܫܟܝܪܐ ܫܡܐ ܕܐܠܗܐ ܐܦ ܐܝ ܘܠܐ ܡܚܠܘܠܐ. ܝܥܢܝ ܐܝܬ ܐܢܫ̈ܐ ܕܒܒܝܕܐ ܪܒܐ ܛܢܬ ܡܢܬܚ ܡܢܝܗܝ ܩܕ ܩܒܠܐ ܝܠܗ ܗܕܝܐ ܓܪܫܚ ܡܝܐ ܒܘܫ ܪܒܐ ܡܢܝܗܝ. ܘܕܘܟ ܦܠܚܐ ܠܗܘ ܡܢܕܝ ܘܒܬ ܗܘܐ ܫܟܝܪܐ ܫܡܐ ܕܐܠܗܐ ܘܒܝܕܥܝܐ ܝܘܚ ܐܘܦ ܙܐ ܒܬ ܗܘܐ ܠܢ ܩܨܬ ܓܕܢ̈ܐ ܦܝܫܝ ܡܛܘܪܣܐ. ܠܐ ܝܕܥܚ ܐܝܡܢ، ܐܝܢܐ ܒܗܝܒܝ ܝܘܚ ܐܢ ܟܠ ܐܢܐ ܫܘܠܢ̈ܐ ܦܠܛܐ ܝܠܗ ܐܦ ܐܘ ܫܘܠܐ ܒܬ ܦܠܛ. ܘܗܪ ܗܕܟ ܒܪܩܐ، ܘܚܫܒܢ ܐܝܬ ܓܘ وعد ܦܝܫܐ ܝܗܒܐ ܩܐ ܐܢܫ̈ܐ ܕܡܬܐ ܩܕ ܒܪܩܐ ܕܡܬܐ ܦܝܫܝ ܬܘܓܒܪܐ. ܝܥܢܝ ܒܘܫ ܡܢ ܗܕܟܐ ܐܢܫܐ ܡܘ ܒܥܐ، ܘܫܟܝܪܐ ܫܡܐ ܕܐܠܗܐ. ܝܥܢܝ ܐܢܫܐ ܛܢܬ ܡܢܬܐ ܝܠܗ ܩܕ ܚܙܝܐ ܝܘܚ ܡܬܐ ܢܝܚܐ ܢܝܚܐ ܕܘܠܗ ܐܝܟ ܚܕ ܘܪܕܐ ܢܝܚܐ ܢܝܚܐ ܦܝܫܐ ܝܠܗ ܦܟܝܚܐ. ܘܐܝܡܢ ܕܦܟܚ ܪܒܐ ܫܦܝܪܐ ܗܘܐ، ܟܠ ܐܢܫܐ ܒܚܕܝ ܐܒܗ ܕܝܗ. ܦܐ ܚܕ ܫܘܠܐ ܪܒܐ ܣܘܕܢܐ ܝܠܗ. ܣܢܝܩܬܘܢ ܪܒܐ ܘܠܢ ܡܢܕܝ ܢܚܬܢ ܡܠܘܟ ܐܘܐ ܚܕ ܡܢܕܝ ܫܒܩܐ ܝܠܗ ܒܢܘܢ̈ܐ ܕܡܬܐ ܣܝܪܝ ܒܡܬܐ. ܣܒܒ ܗܝ ܡܬܐ ܐܢ ܠܐ ܗܘܐ ܠܗ ܡܝܐ ܘܠܐ ܗܘܐ ܠܗ ܒܢܝܢ̈ܐ ܘܠܐ ܗܘܐ ܠܗ ܒܝܬܢ̈ܐ، ܒܩܝܡܝ ܒܢܘܢ̈ܐ ܕܡܬܐ ܥܪܩܡ ܓܘܗ ܕܝܗ ܡܓܒܘܪܘܬܝ ܡܘ ܒܥܒܕܝ. ܐܝܢܐ ܐܢܐ ܡܢܕܝܢ̈ܐ ܫܒܩܐ ܝܠܗ ܐܢܫ̈ܐ ܣܝܪܝ ܒܡܬܝܗܝ، ܘܐܢܐ ܚܕ ܡܢܕܝ ܐܢܫ̈ܐ ܕܐܢܐ 18 ܫܢ̈ܐ ܓܘ ܟܢܕܐ ܝܘܢ، ܐܢܐ 22 ܫܢ̈ܐ ܦܠܝܛܐ ܡܢ ܥܝܪܩ، ܐܢܐ 18 ܫܢ̈ܐ ܓܘ ܟܢܕܐ ܝܘܢ. ܐܬܐ ܠܝ ܚܙܐ ܠܝ ܗܕܟܐ، ܐܢܐ ܐܘ ܩܝܛ ܐܬܐ ܒܕܝܪܢ ܠܐܟܐ. ܕܝܪܢ ܫܩܠܢ ܒܝܬܘܬܝ ܘܒܕܝܪܢ ܚܝܢ ܠܐܟܐ. ܣܒܒ ܩܡ ܚܙܢ ܒܚܕ ܦܨܠܐ ܩܕ ܒܘܫ ܪܒܐ ܡܢ ܕܐܢ ܚܘܠܡܢ̈ܐ ܕܚܠܡܢ ܗܘܐ ܠܗ. ܝܥܢܝ ܟܡܐ ܕܝܠܗ ܠܐ ܝܘܢ ܗܡܘܢܐ ܐܒܗ ܕܝܗ ܠܐ ܝܠܗ درجة ܠܡܛܝܬܐ ܡܬܢ. ܐܝܟ ܚܙܝܐ ܝܘܚ ܝܥܢܝ ܪܒܝ ܣܪܓܝܣ ܡܓܕ ܥܒܕ ܠܗ ܚܕ إثبات، ܚܕ إثبات وجود ܕܐܝܐ ܐܘܡܬܐ. ܡܣܒܒ إثبات وجود ܕܚܕ ܐܘܡܬܐ ܠܐ ܝܠܗ ܒܣ ܒܗܡܙܡܬܐ ܘܠܐ ܝܠܗ ܒܣ ܒܕܪܫܐ، ܐܝܢܐ ܝܠܗ ܒܦܘܠܚܢܐ ܘܡܚܙܝܬܐ ܕܒܢܝܢ̈ܐ. ܒܢܝܬܐ ܕܡܬܘ̈ܬܢ ܐܘܐ ܝܠܗ ܚܕ إثبات ܩܐܠܢ ܪܒܐ ܚܝܠܢܐ، ܘܝܠܗ ܚܕ ܡܢܕܝ ܩܕ ܟܠܢ ܣܦܪܚ ܗܘܐ ܕܗܘܐ ܗܘܐ ܐܘܐ ܡܢܕܝ. ܘܗܘ ܒܣܝܡܐ ܪܒܐ ܪܒܐ ܕܡܘܥܒܕܐ ܝܠܗ ܩܕ ܐܘ ܡܢܕܝ ܗܘܐ. ܘܩܐ ܪܒܝ ܣܪܓܝܣ ܒܐܡܪܢ ܩܕ ܗܘ ܒܣܝܡܐ ܪܒܐ. ܡܓܕ ܗܘ ܒܣܝܡܐ ܪܒܐ. ܡܢ ܣܒܒ ܐܢܐ ܐܝܟ ܚܕ ܐܢܫܐ ܐܢ 22 ܫܢ̈ܐ ܦܠܝܛ ܠܝ، ܠܐ ܝܘܢ ܗܘܐ ܚܫܝܒܐ ܐܝܬ ܗܘܐ ܗܕܟܐ ܚܝܠܐ ܓܘ ܗܕܟܐ ܐܘܡܬܐ ܘܗܕܟܐ ܐܢܫ̈ܐ ܒܨܦܝܘܬܐ ܡܗܝܪܝ ܩܐ ܐܢܫ̈ܐ. ܐܝܢܐ ܚܙܐ ܠܝ ܚܕ ܡܢܕܝ ܕܪܒܐ ܐܝܩܪܐ ܐܝܬ ܠܝ ܒܘܬ ܕܝܗ. ܘܒܚܝܠܐ ܕܐܠܗܐ ܝܥܢܝ ܩܡ ܣܒܒ ܬܐ ܐܚܢܝ ܚܕ ܝܪܚܐ ܦܝܫܚ ܠܐܟܐ، ܕܝܪܢ ܩܕ ܬܓܒܪܢ ܫܘܠܢܝ ܬܡܐ، ܩܕ ܡܨܢ ܩܡ ܩܝܛܐ ܕܐܬܐ ܝܢ ܩܝܛܐ ܕܐܬܐ ܕܝܪܢ ܩܐ ܓܗܐ ܐܚܪܬܐ ܘܠܐ ܐܙܠܢ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܠܐܬܝܬܘܟܘܢ ܠܐܟܐ، ܛܢܬ ܡܢܬܚ ܪܒܐ ܡܢܘܟܘܢ، ܘܪܒܐ ܛܢܬ ܡܢܬܚ ܡܢܘܟܘܢ ܕܝܬܘܢ ܒܩܘܪܐ ܕܐܟܝ ܝܘܚ ܗܡܫܐ، ܐܝܐ ܝܠܗ ܡܙܒܛܬܐ ܕܝܘܚ ܐܚܘܢܘ̈ܬܐ، ܕܝܘܚ ܒܢܘܢ̈ܐ ܕܚܕ ܐܘܡܬܐ. ܒܩܪܬܘܟܘܢ ܐܠܢ ܪܒܐ ܛܝܡܢܬܐ ܝܠܗ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܬܐ. ܟܠ ܢܦܣ ܡܪܡܚ ܠܐ ܐܬܢ، ܐܚܢܢ ܝܠܗ ܝܠ̈ܐ ܕܝܠܢ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܡܬܐ ܕܗܡܙܝܐ، ܐܝܟ ܕܡܘܕܟܪܐ ܝܘܚ ܒܪܒܐ ܦܘܪܣܬ̈ܐ، ܕܡܬܘ̈ܬܢ ܦܝܫܐ ܝܢܐ ܚܙܝܐ ܐܝܟ ܚܕܐ ܫܫܠܬܐ ܩܘܪܒܐ ܡܢ ܚܕܕܐ، ܘܕܐܗܐ ܐܣܛܘܟܣܐ ܫܘܬܦܐ ܝܢܐ ܒܝܗ ܟܠ ܦܢܝܬܐ ܕܚܝܝ ܓܘܗ ܒܢܝ̈ ܐܘܡܬܢ، ܘܐܗܐ ܡܢܕܝ ܫܒܝܩܐ ܝܠܗ ܕܗܘܝ ܡܚܘܝܕܐ ܘܚܙܡܢ̈ܐ ܡܚܕܕܐ ܘܩܐ ܪܒܐ ܕܪ̈ܐ. ܒܫܢ̈ܐ ܐܚܪ̈ܝܐ ܫܒܝܩܐ ܝܗܘܘ ܒܢܘܢ̈ܐ ܕܗܡܙܝܐ ܠܡܬܝܗܝ، ܥܪܝܩܐ ܝܗܘܘ ܩܐ ܡܕܝܢܬ̈ܐ ܕܐܬܪܐ. ܐܝܢܐ ܒܬܪ ܕܫܡܥ ܠܗܘܢ ܡܢܕܝ ܕܩܘܘܡܐ ܝܠܗ ܡܢ ܥܘܡܪܢܐ ܘܒܢܝܢܐ، ܗܘ ܕܩܝܡܐ ܝܠܗ ܒܝܗ ܪܒܝ ܣܪܓܝܣ ܐܓܐܓܢ، ܕܥܪܗܘܢ ܘܫܪܐ ܠܗܘܢ ܘܫܘܬܐܣ ܠܗܘܢ ܚܕܝܬܐܝܬ ܓܘ ܡܬܝܗܝ، ܟܕ ܦܝܫ ܠܗܘܢ ܒܢܝܐ ܩܬܝܗܝ 15 ܒܬܘ̈ܬܐ، ܒܚܕܐ ܐܣܟܝܡܐ ܘܩܠܒܐ ܦܪܝܫܐ، ܕܐܢܝ ܠܐ ܝܗܘܘ ܗܘܡܢܐ ܕܐܬܐ ܗܘܐ ܐܗܐ ܝܘܡܐ ܘܦܝܫܐ ܗܘܐ ܒܢܝܬܐ ܡܬܝܗܝ، ܡܢܕܪܫ ܡܚܘܕܬ ܠܗܘܢ ܠܚܝܘܬܝܗܝ ܘܬܘܚܪܘܢܝܗܝ ܡܬܝܗܝ ܚܠܝܬܐ. ܝܐ ܐܬܪܝ ܒܬܫܥܝܬܟܝ ܚܩܝܪܐ، ܐܕܝܘܡ ܠܟܪܡܐ ܕܟܐܦ̈ܐ ܚܕܝܪܐ، ܒܬ ܙܪܥܚ ܘܪܕܐ ܒܬܪ ܘܪܕܐ، ܡܢ ܕܫܬܐ ܗܠ ܛܘܪܐ ܠܛܘܪܐ. ܐܗܐ ܕܪܓܘܫܬܐ ܫܡܛܬܐ، ܡܢܕܪܫ ܦܝܫܐ ܕܘܪܒܬܐ، ܐܢ ܐܫܝܬܐ ܠܐ ܗܘܝܠܗ، ܫܪܐ ܗܝ ܫܝܬܐ ܐܚܪܬܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗ̈ܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܐܕܝܘܡ ܠܐ ܗܘܝܠܗ ܩܘܕܡܐ، ܐܫܝܬܐ ܠܐ ܫܝܬܐ ܐܚܪܬܐ. ܬܚܪܝܢܐ ܡܢ ستينات ܩܝܡܚ ܡܐܟܐ. ܩܝܡܚ ܨܠܝܚ ܥܪܝܩܐ، ܝܥܢܝ ܥܪܩܚ ܥܪܝܩܐ، ܡܪܦܝܐ ܠܗ ܡܬܘ̈ܬܐ، ܠܐ ܗܪ ܗܡܙܝܐ، ܟܠܗ ܡܬܘ̈ܬܐ ܡܪܦܝܚ، ܨܠܝܚ ܠܡܘܨܠ، ܒܓܕܕ، ܟܠ ܚܕ ܒܙܝܠܗ ܒܬܪ ܪܫ ܕܓܢ ܕܝܗ. ܗܠ 70، 71، ܬܪܝ ܘܐܘܐ، 75 تقريبا، ܕܝܪܐ ܠܚ ܟܡ ܒܬ ܠܐܟܐ، ܠܐ ܝܠܗ ܡܨܝ ܟܠܝ. ܙܝܠܐ ܠܚܕ ܓܗܐ ܚܕ ܡܪܦܝܐ ܘܐܝ ܙܠܬܐ ܗܘܐ ܠܗ. ܗܠ ܕܐܗܐ ܐܬܐ ܠܢ ܕܐܗܐ، ܒܣ ܙܒܢܐ ܐܬܐ ܠܢ ܘܡܘܬܒ ܠܗ 15 ܒܬ̈ܐ ܡܢ ܡܝܩܪܐ ܪܒܝ ܣܪܓܝܣ ܐܓܐܓܢ. ܗܝ ܒܣܝܡܐ ܪܒܐ ܛܢܐ ܕܡܢܬܚ ܡܢܗ. ܡܢ ܟܠܗ، ܡܢ ܕܐܘ، ܡܢ ܙܘܪܐ ܗܠ ܓܘܪܐ. لأنه ܗܝ ܡܬܐ ظلمܬܐ ܗܘܐ ܡܩܡܝܐ. ܗܠ ܕܐܗܐ ܐܬܐ ܠܢ. معاناة ܪܒܐ ܚܙܐ ܠܢ. ܘܟܠܗ ܚܘܝܕܘ ܩܡܝܐ ܠܗ ܣܝܐ ܐܢܫ̈ܐ ܠܐܟܐ ܘܠܕܝܪܐ ܠܡܬܘ̈ܬܐ ܡܢ ظلم، ܡܢ ܙܕܘܥܬܐ، ܡܢ ܩܛܠܐ. ܝܥܢܝ، ܟܠܢ ܗܘ ܚܙܝܐ ܡܢ ܕܐܟܝ ܝܠܗ يومية ܕܝܠܗ ܒܪܝܐ ܐܢܐ ܩܛܠܐ ܘܗܠܐ. ܘܣܗܡܐ ܙܘܕܐ ܐܝܐ ܡܬܐ ܕܝܢ ܐܬܐ ܠܢ ܐܢܫ̈ܐ ܪܒܐ ܚܠܚܡ، ܒܚܝܠܐ ܕܐܡܐ ܚܝܠܐ ܩܡ ܡܕܪܝܢ ܠܐܟܐ. جهود ܣܪܓܝܣ ܐܓܐܓܢ، ܪܒܝ ܣܪܓܝܣ، ܝܥܢܝ ܗܝ ܒܣܝܡܐ ܪܒܐ ܛܢܐ ܕܡܢܬܐ ܡܢ ܚܕ ܚܠܡܐ ܚܙܐ ܠܢ ܕܐܗܐ. ܐܢܐ ܒܬ ܠܐ ܡܬܚ ܠܐܟܐ. ܠܐ، ܠܐ، ܠܐ ܗܝ ܟܐܦܐ ܓܘ ܗܡܙܝܐ. ܒܣ ܐܘܐ ܚܠܝ ܚܡ ܪܒܐ ܘܗܡ ܕܐܗܐ ܚܠܝ ܚܡ. ܦܐܚܢ ܗܡ ܕܐܗܐ ܛܢܐ ܕܡܢܬܚ ܡܢ ܟܠܘܟܘܢ. ܡܢ ܪܒܝ ܣܪܓܝܣ ܗܠ ܐܚܪܝܐ ܕܟܠܗ ܐܬܐ ܠܗ، ܕܥܒܕ ܠܗ ܐܘ ܫܘܠܐ ܛܢܢ، ܘܠܐ ܝܢܐ ܫܚܠܦ. ܡܐܟ ܕܐܡܪܐ ܛܒܬܐ ܕܝܗ ܠܐ ܐܬܐ ܠܡܢ ܫܘܝ. ܚܕ ܚܠܡܐ ܗܘܐ محقق ܠܗ ܛܠܢ، ܫܟܝܪܐ ܐܠܗܐ. ܘܫܟܪܚ ܐܢܝ قناة عشتار ܓܗܐ ܐܚܪܬܐ. ܕܩܡ ܠܗ ܒܘ واجب ܐܬܐ ܠܗ ܠܝܐ ܬܦܩܬܐ ܐܒܢܝ، ܘܛܢܢ ܕܡܢܬܚ ܡܢ ܟܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܟܠ ܙܥܘܪܐ ܘܓܘܪܐ، ܗܠ آخر نفس ܠܐ ܢܫܚ ܠܛܒܬܘܟ. ܒܚܝܠܐ ܕܐܠܗܐ ܕܝܡܐ ܕܡܪܝܐ. ܐܬܐ ܠܢ بعد مرحلة إعمار القرى. ܐܬܐ ܠܢ ܕܪܢ ܠܡܬܢ ܐܝ ܩܕܡܝܬܐ، ܬܘܚ ܦܠܝܛܐ ܡܢ ܕܝܗ ܫܢܬܐ ܕ61، 62. ܘܫܟܝܪܐ ܫܡܐ ܕܐܠܗܐ ܕܐܗܐ ܒܢܐ ܠܢ 15 ܒܬ̈ܐ. ܘܪܒܐ ܡܡܢܘܢܐ ܝܘܚ من ܪܒܝ ܣܪܟܝܣ ܕܩܡ ܠܗ ܒܗܘ واجب ܕܝܢܝ، ܣܒܒ ܐܚܢܝ، ܝܥܢܝ، مختلفة ܗܘܐ عن جميع ܕܡܬܘ̈ܬܐ. ܝܥܢܝ ܐܚܢܝ ܟܘ ܚܕ ܠܝܬ ܗܘܐ ܫܡܬܐ، ܐܬܐ ܠܢ ܒܢܐ ܠܢ ܕܐܗܐ ܒܫܒܬ ܡܬܐ، ܒܣ ܒܚܝܠܐ ܕܐܠܗܐ ܘܝܡܐ ܕܡܪܝܡ، ܝܥܢܝ ܐܝܬܠܢ أمل إنه ܟܡܠܚ ܠܗ ܟܠܗ عوائل ܕܝܢܝ، ܣܒܒ ܐܚܢܝ 135 عائلة ܝܘܚ. ܘܕܐܗܐ ܐܢ ܬܚܬܝ ܗܘܐ 15 ܒܬ̈ܐ، ܐܢ ܠܐ ܗܘܐ ܗܝܪܬܐ ܕܪܒܝ ܣܪܟܝܣ ܘܗܝܪܬܐ ܕلجنة، ܝܥܢܝ ܟܘ ܚܕ ܠܐ ܡܨܐ ܒܢܐ ܗܘܐ ܠܗ. ܐܢܐ ܒܬܘ̈ܬܐ ܠܐ ܝܠܗ ܒܣܢܝܐ ܒܢܝܐ ܒܒܝ، ܒܬܘ̈ܬܐ ܩܕܡܝܐ ܟܠܗ ܛܝܢܐ ܗܘܐ، ܘܟܘ ܚܕ ܠܐ ܡܨܐ ܠܗ ܒܢܐ ܠܗ خلال ܟܡܐ ܕܗܘܐ عمر ܕܐܢܐ ܒܬܘ̈ܬܐ. قليل ܐܢܫ̈ܐ ܝܠܗ ܡܨܝܐ ܒܢܝܐ ܒܬܘ̈ܬܐ، ܝܥܢܝ ܕܐܟܝ ܕܐܡܪܝ بلوك ܘچمنتو، ܟܠܗ ܐܢܫ̈ܐ ܒܛܝܢܐ ܗܘܐ. ܒܣ ܗܘܚ ܪܒܐ ܛܥܢܢ̈ܐ ܕܡܢܬܐ من ܪܒܝ ܣܪܟܝܣ، ومن ܟܠܗ مسؤولين ܕܗܘ موضوع، ܕܩܡ ܠܗ ܒܗܘ واجب ܕܝܠܗ ܟܠܗ ܐܢܫ̈ܐ ܐܬܝܐ ܚܡܝܐ ܓܘ ܕܐܢܐ ܒܬܘ̈ܬܐ. ܫܡܥܡܘܢ ܗܩܢܘܟܘܢ ܚܝܘܬܐ ܕܡܬܘ̈ܬܐ، ܚܝ̈ܐ ܒܪܝܟܐ ܡܠܝܐ ܡܚܕܘܝܬ̈ܐ. ܫܓܛ ܩܛܥܐ ܒܠܝܠܐ ܕܡܝܚܝ ܠܓܪ̈ܘܬܐ، ܫܘܚ ܒܫܡܝܐ ܒܘܠܒܘܠ ܨܢܥܐ ܫܪܝܬܐ. ܚܝܒܐ ܢܪܡ ܚܝܒܐ ܫܩܝܬܐ ܟܪܡܢܐ، ܩܠܐ ܙܡܪܐ ܕܒܘܠܒܘܠ ܡܠܝܠܢܐ. ܓܘ ܚܩܠܢ ܕܛܐܚܐ ܕܫܬܢ ܚܙܕܐ، ܡܓܠܐ ܒܝܕܐ ܒܚܙܕܐ ܢܚܛܐ ܙܪܕܐ. ܕܪܝ ܒܘܪܟܬܝ ܝܐ ܠܗ ܓܘ ܡܬܘ̈ܬܐ، ܩܕ ܙܪܝ ܪܒܐ ܚܙܕܝ ܒܚܕܘܝܬ̈ܐ. ܫܡܥܡܘܢ ܗܩܢܘܟܘܢ ܚܝܘܬܐ ܕܡܬܘ̈ܬܐ، ܚܝ̈ܐ ܒܪܝܟܐ ܡܠܝܐ ܡܚܕܘܝܬ̈ܐ. ܫܓܛ ܣܬܘܐ ܡܬܠܓܐ ܡܚܘܪܐ ܡܬܘ̈ܬܐ، ܣܒܚ ܢܒܝ ܓܗ ܗܩܘܝܐ ܗܩܝܬ̈ܐ. ܡܬܐ ܕܒܝܢܬܐ، ܡܢ ܫܡܗ ܡܚܘܝܐ ܝܠܗ ܩܕ ܚܕܐ ܡܬܐ ܡܪܐ ܕܥܝܢܬܐ ܝܠܗ، ܘܐܗܐ ܡܢܕܝ ܚܙܐ ܠܢ ܘܡܘܓܝܫ ܠܢ ܓܘܗ. ܚܕܐ ܣܝܩܘܡܐ ܡܫܘܬܦܐ ܝܢܐ ܒܝܗ ܡܬܘ̈ܬܢ، ܩܐ ܛܥܡܬܐ ܘܫܩܠܬܐ ܕܡܪܝܪܘܬܐ ܘܣܘܒܠܐ. ܟܕ ܒܐܫܬܝ̈ܐ ܘܫܒܥܝ̈ܐ ܘܬܡܢܝ̈ܐ ܝܠܗ ܚܙܝܐ ܡܬܘ̈ܬܢ ܟܠ ܦܨܠܐ ܕܙܠܘܡܝܐ، ܡܚܝܬܐ ܕܦܪ̈ܘܚܝܬܐ ܘܡܦܩܥܝܬܐ، ܩܛܠܬܐ ܘܡܚܪܒܬܐ ܘܡܩܕܬܐ ܘܒܪܒܙܬܐ ܓܘ ܐܬܪܐ ܘܬܒܝܠ. ܘܐܗܐ ܝܗܘܐ ܥܠܬܐ ܪܫܝܬܐ ܕܐܕܝܘܡ ܡܢܝܢܢ ܒܒܨܪܐ ܝܠܗ، ܡܢ ܣܒܒ ܠܐ ܚܘܡܣܢܝܘܬܐ ܘܫܠܝܘܬܐ ܓܘ ܐܬܪܐ ܡܥܒܕ ܠܗ ܕܗܘܐ ܥܡܢ ܥܪܘܩܐ، ܥܪܘܩܐ ܒܪ ܚܝܘܬܐ ܘܫܠܝܘܬܐ. ܘܐܗܐ ܡܬܐ ܕܒܝܢܬܐ ܚܙܝܬܐ ܝܠܗ ܪܒܐ ܓܕܫ̈ܐ، ܐܝܢܐ ܨܒܝܢܐ ܕܒܢܘܢ̈ܐ ܚܝܠܢ̈ܐ ܐܡܝܢܐܝܬ ܦܝܫܐ ܝܢܐ ܦܪ̈ܨܘܦܐ ܐܣܝܪ̈ܐ ܒܡܬܝܗܝ. ܘܐܕܝܘܡ ܝܘܡܐ ܒܚܙܝܐ ܝܘܚ ܟܡܐ ܪܘܝܚܬܐ ܝܠܗ ܘܒܙܝܕܐ، ܟܕ ܒܪܫܐ ܕܐܣܬܐ ܕܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܚܙܝܐ ܝܘܚ ܩܕ ܨܘܪܬ ܐܪܥܐ ܕܐܗܐ ܡܬܐ ܘܡܬܘܬ̈ܐ ܐܚܪ̈ܢܐ ܫܚܠܘܦܐ ܝܢܐ ܠܚܕ ܩܠܘܐ ܫܦܝܪܐ ܘܚܕܬܐ. ܫܡܥܡܘܢ ܗܩܢܘܟܘܢ ܚܝܘܬܐ ܕܡܬܘܬ̈ܐ، ܚܝ̈ܐ ܒܪܝܟܐ ܡܠܝܐ ܡܚܕܘܝܬ̈ܐ. ܫܓܛ ܩܛܥܐ ܒܠܝܠܐ ܕܡܝܚܝ ܠܓܪ̈ܘܬܐ، ܫܘܚ ܒܫܡܝܐ ܒܘܠܒܘܠ ܨܢܥܐ ܫܪܝܬܐ. ܚܝܒܐ ܢܪܡ ܚܝܒܐ ܫܩܝܬܐ ܟܪܡܢܐ، ܩܠܐ ܙܡܪܐ ܕܒܘܠܒܘܠ ܡܠܝܠܢܐ. ܓܘ ܚܩܠܢ ܕܛܐܚܐ ܕܫܬܢ ܚܙܕܐ، ܡܓܠܐ ܒܝܕܐ ܒܚܙܕܐ ܢܚܛܐ ܙܪܕܐ. ܐܗܐ ܘܟܕ ܒܫܢ̈ܐ 2005، 2006 ܦܝܫ ܠܗܘܢ ܒܢܝܐ ܓܘ ܡܬܐ ܕܒܝܢܬܐ 43 ܒܬܘ̈ܬܐ، ܥܡ ܟܦܝܬܐ ܘܩܪܡܬܐ ܕܬܫܥܐ ܒܬܘ̈ܬܐ ܐܚܪ̈ܢܐ، ܕܗܘܐ ܡܢܝܢܝܗܝ ܟܠܢܝܐ 52 ܒܬܘ̈ܬܐ، ܘܦܝܫ ܠܗ ܒܢܝܐ ܥܘܡܪܐ ܕܡܬܐ ܥܡ ܦܬܚܬܐ ܕܐܘܪ̈ܚܬܐ ܓܘܝ̈ܐ، ܘܦܝܫ ܠܗ ܒܢܝܬܐ ܚܕܐ ܐܘܢܐ ܩܐ ܐܘܠ̈ܐ ܘܙܘܝܚ̈ܐ، ܐܗܐ ܥܡ ܦܪܣܬܐ ܘܕܪܝܬܐ ܕܫܒܟܐ ܕܡܝ̈ܐ ܕܫܬܝܬܐ ܘܙܒܢܬܐ ܕܪܕܝܬܐ ܕܟܘܣܬܪ ܩܐ ܡܬܐ. ܘܒܢܘܢ̈ܐ ܕܡܬܐ ܪܒܐ ܚܕܝ ܠܗܘܢ ܘܦܨܝܚ ܠܗܘܢ ܒܐܢܝ ܬܪܡܝܬ̈ܐ ܕܩܝܡ ܠܗ ܒܝܗܝ ܪܒܝ ܣܪܓܝܣ ܐܓܐܓܢ، ܘܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢܗ، ܕܗܘ ܗܘܐ ܠܗ ܦܪܘܩܐ ܩܐ ܒܢܘܢ̈ܐ ܘܦܪܝܫܐܝܬ ܚܝܢ̈ܐ ܕܡܕܝܢܬ̈ܐ ܘܐܢܝ ܓܘ ܐܝܟܢܝܘܬܝܗܝ ܥܣܩܐ. ܡܢܕܝ ܩܕܡܝܐ ܒܥܝܢ ܫܟܪܢܘܟܘܢ ܟܠܘܟܘܢ ܐܬܐ ܠܘܟܘܢ ܠܐܟܐ ܘܬܦܩ ܠܘܟܘܢ ܡܬܐ ܕܒܝܢܬܐ، ܘܒܥܝܢ ܫܟܪܢ ܪܒܝ ܣܪܟܝܣ ܘܗܡܢ، ܝܥܢܝ ܪܒܝ ܣܪܟܝܣ ܥܒܕ ܠܗ ܚܕ ܫܘܠܐ، ܡܐ ܐܡܪܢܘܟ، ܝܥܢܝ ܐܘ ܫܘܠܐ ܕܝܩܡ ܥܒܕܝ ܠܗ ܗܘ ܟܬܝܒܐ ܗܘܐ بالقلم العريض ܓܘ تاريخ. ܝܥܢܝ ܐܢܐ 43 ܒܬܢ̈ܐ ܩܡ ܒܢܝ ܠܗ ܛܒܝܢܬܢܝ̈ܐ، ܡܘ ܒܣ ܛܒܝܢܬܢܝ̈ܐ، ܬܐ ܟܠ ܡܬܘ̈ܬܐ ܕܨܦܢܐ، أكيد، ܟܠ ܚܕ حسب حاجة ܕܝܗ. ܦܗܘ ܪܒܐ ܒܣܝܡܐ، أكيد، ܩܡ ܒܢܝ ܠܢ ܚܕ ܥܕܬܐ، ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܗܘܠ ܡܠܝܐ ܠܢ، ܫܟܝܪܐ ܫܡܐ ܕܐܠܗܐ، ܩܡ ܒܢܝ ܠܢ ܚܕ قاعة، ܬܐ ܪܚܡܐ ܡܚܐ تعازي، ܬܐ ܡܢܕܝܢ̈ܐ ܐܚܪ̈ܢܐ. ܝܥܢܝ ܡܐ ܐܡܪܢ، ܩܡ ܡܝܬܝ ܠܢ ܚܕ ܟܘܣܬܪ، ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܪܒܐ ܡܢܕܝܢ̈ܐ ܩܡ ܩܕܐ ܠܗ ܪܒܝ ܣܪܟܝܣ ܠܢ. ܘܝܥܢܝ ܡܐ ܕܐܡܪܚ، أكيد ܡܐ ܕܐܡܪܚ، ܐܚܢܝ ܠܐ ܡܡܠܚ ܠܗ ܡܚܟܝܬܐ ܬܐ ܪܒܝ ܣܪܟܝܣ. ܡܢܕܝ ܕܐܡܪܚ ܠܗ، ܐܚܢܝ مقصرين بحق ܕܝܗ. ܗܡܢ، ܝܥܢܝ، ܪܒܝ ܣܪܟܝܣ ܐܢܐ ܒܚܫܒܬܝ ܚܕܝܪܐ ܝܘܬ ܚܙܝܐ ܗܘܐ ܫܘܠܐ ܕܦܘܠܚܢܐ ܕܝܗ ܐܝܟܐ ܡܛܐ ܠܗ. ܒܥܝܬ ܚܙܝܢ، ܝܥܢܝ، ܕܐܡܪܚ ܐܚܘܢܘ̈ܬܐ ܕܝܗ، ܒܢܘܢ̈ܐ ܕܝܗ، ܒܢܬ̈ܐ ܕܝܗ، ܐܝܟܐ ܣܬܪܗ ܗܡ ܒܝܢ ܕܘܟܢ̈ܐ، ܐܝܟܐ ܡܘ ܥܒܕ ܠܢ ܦܘܠܚܢܐ ܕܝܗ. ܫܟܝܪܐ ܐܠܗܐ، ܐܬܐ ܠܗ ܩܡ ܚܙܐ ܠܗ ܦܘܠܚܢܐ ܕܝܗ ܘܪܒܐ ܦܨܝܚܐ، ܪܒܐ ܝܘܚ ܚܕܝܐ ܐܝܓܗ ܐܬܐ ܠܗ ܚܙܐ ܠܗ ܐܢ ܐܢܫ̈ܐ ܟܠܗ ܒܝ ܡܬܐ ܓܡܝܥܐ، ܝܥܢܝ ܕܐܡܪܢܘܟ ܙܘܕܘܬܐ إنه ܬܠܬܐ ܐܪܒܥܐ ܒܝܬܢ̈ܐ ܐܝܬ ܗܘܐ ܠܐܟܐ، ܝܥܢܝ ܐܢ ܠܐ ܗܘܐ ܪܒܝ ܣܪܟܝܣ، ܠܐ ܚܫܒܢ إنه ܟܠ ܐܢܫ̈ܐ ܒܬ ܗܘܝ ܠܐܟܐ. ܠܐ ܚܫܒܢ ܐܝܬ ܚܕ ܡܢܕܝ ܒܬ ܗܘܐ ܫܘ ܡܢܕܝ تخريب ܐܢܫ̈ܐ ܡܬܐ ܕܒܝܢܬܐ، ܒܣ ܩܡ تخريب ܡܬܐ ܕܒܝܢܬܐ ܒܚܝܠܐ ܕܪܒܝ ܣܪܟܝܣ. ܬܐ ܪܒܐ، ܝܥܢܝ، ܫܟܪܚ ܠܗ ܪܒܐ، لأنه، ܝܥܢܝ، ܪܒܐ ܡܢܕܝ ܥܒܕ ܠܗ ܬܐ ܕܐܝܐ ܡܬܐ. ܐܝܐ ܡܬܐ ܐܢ ܟܡܐ ܫܢ̈ܐ، ܝܥܢܝ، ܟܘܚ ܠܝܬ ܗܘܐ ܒܗ غير ܒܒܝ ܘܚܕ ܐܢܫܐ ܠܐܟܐ. ܝܥܢܝ، ܗܘܐ ܬܪܝܟܬܐ بصراحة. ܗܕܝܐ مثلا، 43 ܒܝܬܢ̈ܐ ܐܝܬܠܢ، ܘܥܕܬܐ ܘقاعة ܘܟܘܣܬܪ ܩܐ طلاب. ܝܥܢܝ، ܬܐ ܒܣܝܡܐ ܪܒܐ ܪܒܐ ܘܫܟܪܚ ܠܗ، ܝܥܢܝ. والله، ܐܝܓܗ ܕܐܬܐ ܠܗ ܪܒܝ ܣܪܟܝܣ ܪܒܐ ܚܕܐ ܠܗ ܐܢܫ̈ܐ ܕܡܬܐ، ܝܥܢܝ، كأنه ܚܕ ܐܢܫܐ، ܝܥܢܝ، ܓܘܪܐ ܓܘܪܐ ܐܬܐ ܠܗ ܠܡܬܐ، ܝܥܢܝ. وبالنسبة ܠܐܢܫ̈ܐ ܕܡܬܐ، ܝܥܢܝ، ܪܒܐ ܗܘܐ ܦܨܝܚܐ ܘܐܬܐ ܠܗ ܘܡܣܬܩܒܠܝ ܠܗ، ܝܥܢܝ، استقبال ܪܒܐ ܬܙܐ. ܝܥܢܝ، ܒܫܡܝ ܒܫܡܐ ܕܟܠܗ ܒܝܢܬܐ، ܐܢܫ̈ܐ ܕܒܝܢܬܐ، ܒܫܟܪܢ ܪܒܐ ܪܒܐ. ܝܥܢܝ، ܐܝܬ ܐܢܫ̈ܐ ܠܝܬ ܗܘܐ ܠܗ ܕܘܟܬܐ ܕܝܬܒܝ ܗܘܘ، ܦܝܫ ܠܗ ܛܠܝܗܝ ܒܝܬܢ̈ܐ، ܚܕ ܘܬܪܝ ܘܬܠܬܐ. ܝܥܢܝ، ܘܠܐ، ܝܥܢܝ، ܐܝܐ ܪܒܐ، ܝܥܢܝ، ܚܕܝܘܬܐ ܝܠܗ ܬܐ ܚܕ ܣܘܪܝܐ ܕܩܐܡ ܒܗܕܟܐ ܡܢܕܝ، ܝܥܢܝ، ܘܥܒܕ ܒܝܬܢ̈ܐ ܘܐܝܐ، طبعا فخر ܝܠܗ ܬܐ ܣܘܪܝܐ ܟܠܗ، ܡܘ ܒܣ ܒܝܢܬܐ، ܝܥܢܝ. ܘܐܚܢܝ ܒܕܘܪܢ ܗܡ ܒܫܟܪܚ ܠܗ، ܐܚܢܝ ܒܝܢܬܢܝ̈ܐ. ܪܒܐ، ܝܥܢܝ، ܚܕܝܐ ܝܘܚ ܕܝܘܚ ܐܬܝܐ ܠܐܝܐ ܡܬܐ. ܘܬܐ ܒܣܝܡܐ ܪܒܐ. والله ܐܢܐ ܠܐ ܝܘܢ ܡܗܝܡܘܢܐ ܕܥܒܕ ܠܗ ܗܕܟܐ ܡܢܕܝ. ܝܥܢܝ ܝܘܢ معجوبة. ܝܥܢܝ قبل كم سنة، 7 سنين ܐܬܐ ܠܝ ܠܐܟܐ، ܘܦܝܫܬܐ ܟܘܠ. ܝܥܢܝ ܟܠܢ ܡܬܘ̈ܬܐ ܕܣܘܪܝܐ. ܕܐܗܐ ܐܬܐ ܠܝ ܠܐ ܝܘܢ ܡܗܝܡܘܢܐ ܕܝܠܗ ܗܘܐ ܥܒܝܕܐ ܠܗ ܟܠܗ ܬܐ ܣܘܪ̈ܝܐ. ܝܥܢܝ ܪܒܐ ܪܒܐ ܫܟܪܚ ܠܗ. طبعا ܐܢܐ ܠܐ ܥܝܫܢ ܐܟܐ، ܥܝܫܢ ܒܣܠܘܒܢܝܐ، ܒܣ ܐܝ ܕܚܙܐ ܠܝ ܐܝܐ ܠܝܬ ܓܘ ܕܘܢܝܐ ܟܠܗ. ܐܚܢܝ ܫܟܪܚ ܠܗ ܪܒܐ ܪܒܐ ܪܒܝ ܣܪܓܝܣ. بالنسبة ܠܝ ܐܢܐ ܒܝܢ ܕܙܠܝ ܡܐܟܐ ܒܣ ܬܪܝ ܒܬܢ̈ܐ ܗܘܘ، ܒܝܬܐ ܕܝܡܝ ܐܘ ܕܝܚܬܝ ܘܕܐܗܐ ܓܘܝ ܕܝܗ، ܝܥܢܝ ܒܣ ܕܐܗܐ ܐܬܐ ܠܝ ܠܐ ܝܘܢ، ܝܥܢܝ ܒܝܢ ܬܘܪܝ ܠܡܬܐ ܩܡ ܠܝ ܒܟܝܐ، ܝܥܢܝ ܡܢ ܚܕܝܘܬܝ. ܕܚܙܐ ܠܝ ܗܕܟܐ ܕܝܠܗ ܥܒܝܕܐ ܡܢܕܝ، ܝܥܢܝ ܪܒܐ ܨܦܝܝ. ܝܥܢܝ ܠܐ ܡܗܝܡܢܝ ܕܝܠܗ ܐܝ ܡܬܢ. ܝܥܢܝ ܠܐ ܡܗܝܡܢܝ. ܡܬܝ ܠܗ ܓܘܪܬܐ ܘܡܠܝܬܐ ܐܢܫ̈ܐ، ܘܟܠ ܒܝܬܐ ܗܘܐ ܠܗ ܬܪܝ ܐܘܐܠ، ܬܠܬܐ ܐܘܐܠ ܗܘܐ ܠܗ ܓܘܝ ܕܝܗ، ܝܥܢܝ ܪܒܐ ܚܙܐ ܠܝ. ܚܙܐ ܠܝ أول مرة ܒܬܢ̈ܐ، ܬܪܝܩ ܠܗܘܢ ܡܢ ܛܘܪܐ، ܡܢ ܒܓܕܕ ܐܬܐ ܠܗܘܢ ܠܐܟܐ ܐܢܫ̈ܐ. ܩܡ ܐܝܬܘܬܐ ܕܝܗ، ܩܡ ܦܬܚ ܠܗ ܒܝܬܢ̈ܐ ܛܠܝܗܝ، ܩܡ ܒܢܐ ܠܗܘܢ ܒܬܢ̈ܐ، ܩܡ ܥܒܕ ܠܗܘܢ ܟܠ ܡܢܕܝ. ܐܚܢܝ ܡܘ ܒܣ ܐܟܐ ܚܙܚ ܠܗ ܪܒܝ ܣܪܓܝܣ، ܗܡ ܓܘ خارج ܟܠܗ دول ܐܘܪܘܦܐ ܚܙܚ ܠܗ ܪܒܝ ܣܪܓܝܣ ܡܐ ܝܠܗ ܥܒܕܐ ܩܐ ܣܘܪ̈ܝܐ. ܟܠܗ ܗܬܐ ܐܢܫ̈ܐ ܕܐܘܪܘܦܐ ܗܘܠܗ ܫܡܝܥܐ ܒܝܗ ܕܝܗ. ܛܝܪܢܐ ܪܡܐ ܣܩܠܝ، ܒܫܘܛܐ ܕܦܝܫܐ ܬܦܩܠܝ، ܥܫܝܢܐ ܐܬܘܪܝܐ، ܚܩܪܐ ܕܐܘܡܬܐ ܐܬܘܪܝܐ، ܓܪ̈ܡܢܐ ܕܒܪܒܪ ܡܛܝܠܝ، ܡܪܝܚܐ ܕܚܒܘܝ ܫܪܒܝܠܝ، ܢܒܪܒܪ ܐܪܝܐ ܙܚܡܐ، ܡܠܝܐ ܡܢ ܚܘܒܐ ܘܪ̈ܚܡܐ، ܚܙܢܝܐ ܝܢ ܟܫܝܪ̈ܐ، ܟܠ ܒܣܗܕܘܬܐ ܚܬܝܪ̈ܐ، ܠܚܡܐ ܕܨܘܒܐ ܣܢܩܢܐ، ܦܬܐ ܕܚܘܣܐ ܡܠܚܢܐ، ܐܪܒܝܠ ܡܕܝܢܬܐ ܕܚܐܪܘܬܐ، ܦܪܣܢܬܐ ܕܡܫܝܚܝܘܬܐ، ܕܝܪܘ ܡܠܝܐ ܡܢ ܪܥܝܐ، ܩܕܝܫܐ ܐܬܘܪܝܐ. ܘܐܠܨܝܬܐ ܝܠܗ ܠܡܕܟܘܪܐ ܩܕ ܪܒܝ ܣܪܓܝܣ ܐܓܐܓܢ ܣܘܚܒܪܐ ܝܠܗ ܠܡܬܐ ܕܒܝܢܬܐ، ܘܦܝܫܐ ܝܠܗ ܩܘܒܠܐ ܒܟܠ ܚܕܘܬܐ ܘܦܨܝܚܘܬܐ ܒܝܕ ܒܢܘܢ̈ܐ ܘܒܢܬ̈ܐ ܕܡܬܐ، ܕܚܙܐ ܘܡܓܝܫ ܠܬܪܡܝܬܐ ܕܬܘܡܡܝ ܠܗ ܩܬܝܗܝ ܓܘ ܡܬܝܗܝ. ܓܘ ܐܬܪܐ ܕܚܘܠܡܐ ܚܕܪܝ، ܡܢ ܡܬܐ ܠܡܬܐ ܥܒܪܝ، ܛܝܠܝ ܥܠ ܗܒܢܝܐ، ܡܚܪܘܩܐ ܕܩܛܓܝܐ، ܥܪܘܩܐ ܕܬܙܪܕܢܬܐ، ܡܢ ܬܪܝ ܦܠܫ̈ܐ ܕܘܪܒܢܬܐ، ܝܡ ܬܘܡܢ ܡܝܐ ܡܠܝܬܐ، ܚܕ ܓܝܒܘܢ ܫܘܢܬܐ ܩܠܝܬܐ، ܟܡܦܘ ܡܠܝܐ ܡܠܝܒܝܐ، ܐܢ ܓܒܪ̈ܐ ܡܡܝܐ، ܨܕܪ̈ܐ ܣܩܝܪ̈ܐ ܦܫܢܓܝ، ܥܠ ܪܘܫܢܐ ܬܘܦܢܓܝ. ܡܬܐ ܕܐܝܢܫܟ، ܟܠ ܐܝܡܢ ܕܚܕ ܚܙܘܩܐ ܡܛܐ ܠܕܐܢܝ ܡܬܘܬ̈ܐ، ܒܬ ܗܘܐ ܬܡܝܗܐ ܘܕܡܝܪܐ ܒܫܘܦܪܐ ܕܟܝܢܐ ܘܕܘܟܬܐ، ܘܡܬܐ ܦܪܝܫܬܐ ܩܐ ܕܝܪܘܬܐ ܘܩܝܛܝܘܬܐ. ܐܗܐ ܝܠܗ ܫܘܦܪܐ ܣܩܝܠܐ ܒܝܗ ܡܬܘܬ̈ܢ ܘܦܪܝܫܐܝܬ ܓܘ ܨܦܢܐ. ܐܝܢܐ ܒܪܢܫܐ ܚܝܢܐ ܕܐܢܝ ܡܬܘܬ̈ܐ ܠܐ ܝܠܗ ܗܘܝܐ ܚܐܪܐ ܕܡܨܐ ܦܠܚ ܘܡܢܬܐ ܒܝܗ، ܕܗܡܫܐ ܚܙܝܐ ܝܠܗ ܙܠܘܡܝܐ ܡܢ ܓܒ ܫܘܠܛܢ̈ܐ ܬܒܥܢ̈ܐ ܓܘ ܐܬܪܐ، ܘܥܡ ܙܠܡܬܐ ܕܦܪ̈ܨܘܦܐ ܡܪܐ ܕܚܝܠܐ. ܘܐܗܐ ܡܬܐ ܕܐܝܢܫܟ ܕܦܝܫܐ ܝܠܗ ܗܘ ܙܠܘܡܝܐ ܕܦܝܫܐ ܗܘܐ ܥܒܝܕܐ ܒܝܕ ܛܟܣܐ ܒܥܬܝܐ ܒܕܥܒܪ، ܟܕ ܫܩܝܠܐ ܗܘܐ ܐܪ̈ܥܬܝܗܝ ܘܚܩܠܬܝܗܝ ܘܒܬܘܬܝܗܝ، ܘܕܦܐܫ ܚܙܝܐ ܥܬܝܩ̈ܐ ܘܚܪܒܐ ܕܣܝܓܐ ܗܠ ܐܕܝܘܡ. ܐܝܢܐ ܠܐܟܐ ܒܐܬܝܐ ܝܠܗ ܓܪܐ ܕܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܕܡܩܪܒ ܘܬܡܡ ܠܡܢܝܢܐ ܡܢ ܬܪܡܝܬܐ، ܟܕ ܒܫܢ̈ܐ 2005، 2006 ܦܝܫܐ ܝܢܐ ܒܢܝܐ 54 ܒܬܘܬ̈ܐ، ܐܗܐ ܥܡ ܟܦܝܬܐ ܘܩܪܡܬܐ ܕ26 ܒܬܘܬ̈ܐ ܐܚܪ̈ܢܐ، ܘܦܝܫܬܐ ܙܒܝܢܐ ܣܢܝܩܘܝܬ̈ܐ ܕܥܘܡܪܐ ܕܡܪܝ ܓܝܘܪܓܝܣ. ܘܐܕܝܘܡ ܒܚܙܝܐ ܝܘܚ ܩܕ ܡܬܐ ܕܐܝܢܫܟ ܝܠܗ ܣܩܝܠܬܐ ܘܪܘܝܚܬܐ، ܘܒܢܝ̈ ܡܬܐ ܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢ ܣܝܥܬܐ ܘܦܪܝܫܐܝܬ ܪܒܝ ܣܪܓܝܣ ܐܓܐܓܢ ܠܕܐܢܝ ܬܪܡܝܬܐ ܕܥܒܝܕܝ ܠܗ ܩܬܝܗܝ. ܚܕ ܫܘܠܐ ܪܒܐ ܓܘܪܐ ܝܠܗ ܘܬܙܐ ܩܐ، ܝܥܢܝ، ܐܘܡܬܢ ܐܚܢܝ ܣܘܪ̈ܝܐ ܕܗܘܐ ܠܗ ܐܟܐ ܓܘ منطقة ܕܝܢ، ܒܘܪܒܙܚ ܗܘܐ ܓܘ ܕܘܟܢ̈ܐ ܘܗܕܝܐ الحمد لله وشكر ܕܪܢ. ܐܠܗܐ ܗܪ ܒܝܢ فترة فترة ܟܐ ܦܠܛ ܚܕ ܐܢܫܐ ܕܚܕܡ شعب ܕܝܗ. ممكن ܡܙܒܢܐ ܠܐ ܝܗܘܐ ܦܠܝܛܐ ܕܚܕ ܐܢܫܐ، ܒܚܝܠܐ ܕܐܠܗܐ ظهر ܗܘ ܐܢܫܐ ܐܠܢ. وأكيد مساعدة ܐܘܡܬܐ ܡܢܗ ܘܟܠܢ ܡܘܚܕܕܐ، ܝܥܢܝ، ܥܒܕܐ ܝܠܗ ܗܘ ܡܢܕܝ ܩܐܠܢ ܪܒܐ ܪܒܐ ܚܕ ܡܢܕܝ ܬܙܐ ܘܪܫܝܐ، ܘܛܠܒܚ ܡܢ ܡܪܝܐ ܐܠܗܐ ܕܝܗܒܠ ܠܗ ܚܝܠܐ ܘܩܘܬܐ ܕܡܟܡܠ ܗܘ ܡܢܕܝܢ̈ܐ ܕܝܠܗ ܒܒܠܐ ܕܝܗ، ܒܠܟܐ ܐܚܢܝ ܥܒܕ ܓܘ ܚܘܫܝܐ ܕܝܗ ܘܓܘ ܡܢܕܝܢ̈ܐ ܕܝܗ، ممكن ܕܥܒܕ ܡܢܕܝܢ̈ܐ ܒܘܫ ܪܒܐ ܪܒܐ، ܒܘܫ ܡܢܕܝ ܐܚܢܝ ܚܫܝܒܐ، ܘܒܚܝܠܐ ܕܐܠܗܐ، ܐܠܗܐ ܝܗܒܠ ܠܗ ܚܝܠܐ ܘܩܘܬܐ ܕܡܨܐ ܥܒܕ ܠܗ ܗܘ ܡܢܕܝ. ܒܠܐ ܘܠܝ ܩܝܡܐ ܒܫܘܠܐ ܪܒܐ. بالبداية ܐܝܬ ܗܘܐ ܠܢ ܐܚܢܝ ܡܬܢ الحقيقة ܡܢ ܡܬܘ̈ܬܐ ܕܝܠܗ قديم، ܒܢܝܢܐ ܒܢܝܐ ܡܢ سبعينات، ܒܢܝ ܗܘܐ ܠܗ ܚܕ ܡܟܐ ܒܬ̈ܐ، ܝܕܥܬ ܒܢܝܢܐ ܕܗܝܓܗ ܗܕܟܐ، ܘܝܠܗ، ܝܥܢܝ، ܟܐܠܐ سقوف ܕܝܗ ܡܨܠܝ ܗܘܐ ܡܝ̈ܐ ܘܗܠܐ. أول ما ܕܝܠܗ ܥܒܝܕܐ ܚܫܠܗ ܗܘܐ ܡܫܘܪܝ ܗܘܐ ܒܬ̈ܐ ممكن ܓܘ ܟܠܗ ܐܬܪܐ ܐܟܐ، ܘܠܐ ܐܬܝܐ ܫܩܝܠܐ كشف ܘܠܐ ܥܒܕ ܗܘܐ ܠܗ سقوف إضافي ܪܫ ܕܐܢ سقف ܐܚܪܢܐ، ܚܕ أكثر من 20 ܒܬ̈ܐ ممكن أكثر. ܬܐ ܕܐܢܝ ܚܕ ܡܢܕܝ ܪܒܐ ܬܙܐ ܘܦܝܕ ܗܘܐ ܠܗ ܡܢ ܕܝܗ. وبعدين ܡܛܐ ܠܗ مرحلة ܡܫܘܪܐ ܗܘܐ ܠܗ ܒܢܝܐ، ܐܚܢܝ حقيقة من ضمن ܐܘ ܒܝܬܝ ܬܐ ܕܬܟܠܝ ܩܡܝ ܕܝܗ، ܡܫܘܪܐ ܠܢ ܐܢܐ ܘܒܪܘܢܐ ܕܚܠܝ ܐܒܪܗܡ ܘܪܒܐ 10، ܚܡܫܐ ܦܪ̈ܨܘܦܐ إخوات ܚܕ ܝܗܘܐ ܒܨܪܐ. ܒܢܐ ܠܢ ܗܠ سقف، ܚܫܠܗ ܗܘܐ ܦܠܝܛܐ ܐܢܐ ܕܚܕ ܒܬ̈ܐ، فܝܕܥܬ إمكانية ܕܝܢ محدودة ܗܘܐ، فܨܠܐ ܠܢ ܐܢܐ، ܝܥܢܝ ܡܢ ܐܢܫ̈ܐ ܨܠܐ ܠܝ ܠمكتب ܕܗܘܟ ܘܠܡܝܩܪܐ ܐܒܘ ܓܘܢܝ ܦܪܢܣܘ، ܘܛܪܚ ܠܝ ܠܕܝܗ موضوع ܕܡܬܢ ܘمساعدة ܕܐܢܫ̈ܐ ܕܡܬܐ ܗܘܐ ܡܢܝ ܗܡܝܢܐ. ܒܠܐ، أول مرة، ܝܥܢܝ، ܠܐ ܝܕܥ ܦܬܚܐ ܡܢܕܝ، ܬܐ ܐܡܪ ܒܚܝܠܐ ܕܐܠܗܐ ܡܚܝܪܚ ܠܘܟܘܢ. وفعلا ܗܪ ثاني يوم، ثالث يوم ܫܘܕܪܝ مهندس ܘܫܩܠ ܠܝ كشوفات تقريبا 10 ܒܬ̈ܐ ܗܘܐ، ܝܥܢܝ ܕܨܒܐ ܩܡ ܗܝܪܝ ܠܢ ܘܒܬܪ ܕܐܝܓܗ ܐܬܐ ܠܗ ܚܕ ܗܝܪܬܐ ܐܚܪܬܐ، ܕܪܐ ܗܘܐ ܠܗ، ܝܥܢܝ، ܐܡܪܝ ܛܠܒܚ بعض الشغلات. وبعدين ܡܢ ܫܪܐ ܠܗ ܗܘܐ وجبات، ܠܐ ܗܘܠܗ، ܝܥܢܝ، ܡܢ ܚܕ ܒܝܢܐ 10، 12 ܘܚܕ ܒܝܢܐ 17 ܒܬ̈ܐ ܚܫܒܢ، ܘܕܐܗܐ آخر شي ܗܡ ܐܬܐ ܗܘܐ ܠܗ 12، ܘܕܐܗܐ ܒܚܝܠܐ ܕܐܠܗܐ أكيد ܗܡ، ܝܥܢܝ، ܗܠ ܕܐܗܐ ܐܝܬ ܪܒܐ ܡܢ ܢܫܘ̈ܬܢ ܒܐܘܩܢܐ ܝܠܗ ܓܘ ܒܓܕܕ، ܓܘ ܡܘܨܠ، ܓܘ ܕܘܟܢ̈ܐ ܐܚܪ̈ܢܐ، ܘܟܐ ܒܥܝܬ ܐܬܝ ܠܐܟܐ ܝܕܥܬ ܗܘܐ ܠܗ ܝܬܝܒܐ ܡܢ ܢܫܘ̈ܬܝܗܝ، متضايقين ܝܠܗ ܢܫܘ̈ܬܝܗܝ ܘܐܦ ܐܢܝ. فܒܚܝܠܐ ܕܐܠܗܐ، ܝܥܢܝ ܐܚܢܝ ܚܙܝܢ ܐܝܢܫ ܟܡܐ ܗܘܐ ܘما شاء الله ܦܪܣ ܠܗ ܘܚܙܐ ܠܘܟ ܟܡܐ ܝܠܗ ܗܕܝܐ. ܘܦܨܝܚܐ ܝܘܚ ܪܒܐ ܪܒܐ، ܘܐܠܗܐ ܝܗܒܠ ܠܗ ܚܝܠܐ ܘܩܘܬܐ، ܘܐܘܐ ܘمكتب ܕܗܘܟ ܠܐ ܝܠܗ ܡܩܨܪܐ. أكيد ܐܢܝ ܝܠܗ حلقة وصل بينن وبين مكتب ܡܝܩܪܐ ܣܪܓܝܣ ܐܓܐ ܓܢ. ܟܠ ܡܩܡ ܥܝܢܝ ܛܒܝܠܘܢ، ܚܫܠܘܢ ܐܚܪܢܐ ܠܐ ܐܬܝܠܘܢ، ܫܘܦܐ ܕܕܢ ܘܪܕ ܣܡܘܩܐ، ܢܘܟܪܝܐ ܕܟܬܘ ܙܪܝܠܘܢ، ܠܒܐ ܕܕܘ ܐܬܪܝ ܒܙܝܠܘܢ، ܩܘܢܝܢܐ ܕܢܘܝܛܐ ܦܪܝܠܘܢ، ܩܒܘ ܕܕܘ ܕܡܘ ܟܘܡܐ، ܡܘܕܝ ܡܣܡܘܩܐ ܕܪܝܠܘܢ، ܐܬܪܝ ܠܐ ܡܨܢ ܡܢܫܢܝ، ܡܢ ܒܠܝ ܠܐ ܦܠܛܡܐ، ܒܠܝܠܝ ܓܘ ܚܘܠܡܐ ܒܝܘܡܐ، ܒܙܡܪܝ ܟܐ ܬܚܪܢܝ، ܐܬܪܝ ܠܐ ܡܨܢ ܡܢܫܢܝ. ܒܠܐ ܦܘܠܚܢܐ ܕܝܗ ܓܘܪܐ ܝܠܗ ܪܒܐ، ܘܠܐ ܡܨܘܪܚ ܗܘܝܐ ܗܘܐ ܗܕܟܐ، ܘܐܬܐ ܠܗ ܚܕ ܡܢܕܝ ܛܢ ܓܘܪܐ ܪܒܐ، ܕܡܣܘܥܕ ܠܗ ܐܢܫ̈ܐ ܕܗܘܝ ܓܘ ܐܘܩܢܐ ܪܒܐ ܪܒܐ. ܝܥܢܝ ܚܕ ܡܢ ܐܢܫ̈ܐ ܐܚܢܝ، ܝܥܢܝ ܩܕܡܝܐ ܒܬ ܡܛܐ ܓܢܝ ܘبعدين ܒܬ ܡܛܐ ܐܢܫ̈ܐ ܐܚܪ̈ܢܐ. ܝܥܢܝ ܐܢ ܠܐ ܗܘܐ ܡܣܘܥܕ ܠܢ ܐܚܢܝ ܠܐ ܡܨܚ ܗܘܐ ܨܝܒܚ ܗܘܐ ܠܗ ܒܝܬܢ، ܘܩܡ ܣܥܕ ܠܢ ܘܫܟܪܚ ܠܗ ܡܢ ܚܝܢ ܛܐ ܚܝܐ ܕܝܗ، ܕܝܠܗ ܥܒܕܐ ܐܘ ܦܘܠܚܢܐ ܛܐ ܟܠܗ ܡܠܬܐ، ܘܛܐ ܐܢܫ̈ܐ ܕܐܝܢܫ ܟܕ ܒܢܐ ܠܗ ܐܘ ܡܢܕܝ، ܡܢ ترميمات ܕܒܬ̈ܐ ܘܡܢ ܒܢܝܬܐ ܕܒܬ̈ܐ ܘܡܢ، ܝܥܢܝ، ܟܠ ܡܢܕܝ ܡܣܘܥܕ ܠܗ ܐܢܫ̈ܐ، ܘܡܣܘܥܕܐ ܐܢܫ̈ܐ ܕܝܠܗ ܥܪܝܩܐ ܡܢ ܒܓܕܕ ܘܐܬܝܐ ܠܐܟܐ ܟܠ ܚܕ عائلة ܗܘܐ ܠܗ مساعدات ܛܠܐ ܕܝܗ. ܝܥܢܝ ܐܚܢܝ ܫܟܪܚ ܠܗ ܪܒܐ، ܠܐ ܝܠܗ ܒܪܝܬܐ ܟܘ ܓܘ ܠܐ ܚܙܝܐ ܐܘ ܡܢܕܝ، ܐܚܢܝ ܕܝܘܚ ܩܝܡܐ ܐܚܢܝ ܠܐ ܚܙܝܐ ܠܗ ܐܘ ܡܢܕܝ، ܘܐܬܐ ܠܗ ܐܘܐ ܐܠܗܐ ܩܡ ܫܕܪܗ ܛܠܢ. ܘܛܐ ܟܠܗ ܡܘ ܒܣ ܛܐ ܡܬܐ ܕܐܝܢܫ، ܛܐ ܐܪܕܢ ܘܛܐ ܒܝܢܬܐ ܘܛܐ ܗܡܙܝܐ ܘܛܐ ܟܠ ܡܚ ܗܡܙܝܢܝܐ ܕܗܘܐ ܥܝܩܐ ܓܪܝ ܘܠܝܬ ܗܘܐ ܠܗ ܚܕ ܕܘܟܬܐ ܕܝܬܒܝ ܗܘܐ، ܩܡ ܣܥܕ ܠܗ ܘܐܬܐ ܠܗ ܛܐ ܟܠܗ ܡܠܬ ܕܒܒܝ. ܘܫܟܪܚ ܠܗ ܪܒܝ ܣܪܓܝܣ ܘܡܢ ܪܒܝ ܣܪܓܝܣ ܘܡܢ مكتب ܕܝܠܗ ܓܘ ܕܗܘܟ، ܟܠܗ ܕܝܠܗ ܩܝܡܐ ܒܐܘ ܫܘܠܐ ܘܦܘܠܚܢܐ ܘܐܠܗܐ ܢܛܪ ܠܗ، ܘܐܠܗܐ ܒܚܝܠܐ ܕܐܠܗܐ ܒܐܙ ܒܪܫܗ ܕܝܠܗ ܒܝܙܐ ܒܪܫ ܐܢܫ̈ܐ ܐܚܪ̈ܢܐ ܐܚܘܢܝ. ܐܝܐ ܒܬ ܐܡܪܢ ܐܢܐ، ܘܗܘܝ ܒܣܝܡܐ ܪܒܝ ܣܪܓܝܣ ܡܢ ܚܝܢ ܛܐ ܚܝܐ ܕܝܗ. ܐܝܐ ܒܬ ܐܡܪܢ ܛܠܐ ܕܝܗ ܕܩܡ ܚܙܝܢ ܓܘ ܥܕܬܐ ܬܝܒܐ، ما إنسان بسيط، ما إنسان طيب، ܐܘ ܡܬܘ ܗܘܐ ܒآلاف ܩܝܡܐ ܡܚܘܬܐ ܕܝܗ. ܐܝܐ ܒܬ ܐܡܪܢ ܐܢܐ ܒܣ ܕܩܡ ܚܙܝܢ ܐܢܐ ܒܥܝܢܐ ܕܓܢܝ، ܝܥܢܝ ما إنسان ܝܠܗ ܐܘܐ، ܝܥܢܝ ما ܐܡܪܢܘܟ. ܒܘܫ ܡܢ ܟܠܗ، ܝܥܢܝ، ܣܘܪܝܘܬܐ ܕܝܢ ما ܐܡܪܢܘܟ ܡܛܪܢ ܝܠܗ، ܦܛܪܟ ܝܠܗ ܡܐ ܐܡܪܢܘܟ ܐܝܐ ܕܐܡܪܢ ܛܠܐ ܕܝܝ ܕܩܡ ܚܙܝܢ إنسان بسيط. ܡܟܝܟܐ ܕܪܝܐ ܫܝܢܐ ܫܠܡܐ ܓܘ ܐܬܪܐ ܕܝܢ، ܗܘ ܕܪܝܐ ܫܝܢܐ ܫܠܡܐ ܐܒܠܚ ܡܪܢ ܝܫܘܥ ܡܫܝܚܐ ܗܘ ܡܫܘܕܪ ܠܗ ܛܠܢ. ܐܝܐ ܗܘܝ ܒܣܝܡܐ، وإن شاء الله ܚܝ̈ܐ ܕܝܝ ܝܪܝܟܝ ܘܗܘܝ ܡܚ أمثال ܕܝܝ ܗܘܝ ܦܪܝܥܐ ܓܘ ܕܐܢܐ ܡܬܘ̈ܬܐ ܕܝܢ ܘܗܘܝ ܛܒܝ ܡܚܘ̈ܬܐ ܕܝܝ ܒܚܝܠܐ ܕܐܠܗܐ ܩܕ ܦܠܚܝ ܛܐ ܕܐܝ ܡܠܬ ܕܝܢ ܘܗܘܝ ܒܣܝܡܐ ܪܒܐ ܒܪܘܢܝ. ܐܗܐ ܘܣܘܚܒܪܗ ܪܒܝ ܣܪܓܝܣ ܐܓܐܓܢ ܠܡܬܐ ܕܐܝܢܫ، ܘܬܦܝܩ ܠܗ ܒܐܢܫ̈ܐ ܕܡܬܐ، ܕܗܘܐ ܡܢ ܩܘܪܒܐ ܘܕܚܙܐ ܘܫܡܥ ܡܢ ܒܢܝ̈ ܡܬܐ ܠܐܝܟܢܝܘܬܝܗܝ، ܐܢܝ ܕܩܡ ܩܒܠܝ ܠܗ ܘܕܠܗܝܩܘܬܐ ܘܚܡܝܡܘܬܐ ܘܟܠܟܠܝܬܐ، ܘܕܩܡ ܚܫܒܝ ܠܗ ܕܝܠܗ ܚܕ ܝܘܡܐ ܬܫܥܝܬܢܝܐ ܐܘܡܬܢܝܐ ܩܬܝܗܝ. ܐܪܕܢ ܝܢ ܐܪܥܐ ܕܥܕܝܢ، ܗܝ ܡܬܐ ܒܘܫ ܥܬܝܩܬܐ ܓܘ ܦܢܝܬܐ ܕܨܦܢܐ، ܘܥܘܡܪܐ ܕܣܘܠܛܢܐ ܡܗܕܘܟܬ ܝܠܗ ܣܗܕܐ ܥܠ ܕܐܗܐ ܡܢܕܝ، ܘܕܝܗܘܐ ܚܕ ܝܘܡܐ ܩܢܛܪܘܢ ܬܓܪܝܐ ܓܘ ܦܢܝܬܐ، ܘܐܗܐ ܫܡܐ ܚܩܝܪܐ ܘܠܐ ܕܦܐܫ ܢܛܝܪܐ، ܟܕ ܓܘ ܡܬܐ ܩܝܡܐ ܝܢܐ ܪܒܐ ܦܪ̈ܨܘܦܐ ܡܫܡܗ̈ܐ ܘܟܗܢ̈ܐ ܘܐܦܣܩܘܦ̈ܐ ܘܫܪܟܐ، ܡܛܝܬܐ ܒܪܒܐ ܡܫܩܠܐ ܠܫܘܝܐ ܥܠܝܐ، ܐܝܢܐ ܠܐ ܫܠܝܘܬܐ ܘܩܪܒܐ ܘܫܥܫܝܬܐ ܕܩܝܬ ܠܗܘܢ ܒܝܗ ܪܒܐ ܚܘܙܟܬܐ ܝܠܗ، ܘܦܪܝܫܐܝܬ ܒܫܢ̈ܐ ܕ60 ܘ70 ܘ80، ܘܒܢܘܢ̈ܗ ܒܘܪܒܙܐ ܝܢܐ ܓܘ ܦܪܝܫܘܬ ܦܢܝܬܐ ܕܬܒܝܠ، ܘܒܢܝ̈ ܡܬܐ ܦܝܫܐ ܝܢܐ ܥܠ ܣܒܪܐ ܕܕܥܪܬܐ ܐܠܗ ܘܕܫܪܝ ܚܝܘܬܐ ܚܕܬܐ، ܘܐܗܐ ܡܢܕܝ ܐܬܐ ܠܗ ܠܐܝܬܘܬܐ ܘܦܝܫ ܠܗ ܫܘܪܪܐ ܒܝܕ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܕܚܕܬܐ ܘܩܝܡܐ ܓܗܐ ܐܚܪܬܐ ܒܣܒܪܐ ܕܠܐ ܢܦܠܬܐ ܘܪܘܚܬܐ ܗܠ ܐܒܕ. ܐܗܐ ܘܟܕ ܦܝܫ ܠܗܘܢ ܒܢܝܐ ܒܫܢ̈ܐ 2005، 2006، 73 ܒܬܘ̈ܬܐ، ܘܟܦܝܬܐ ܕܓܪܘܬܐ ܕ25 ܒܬܘ̈ܬܐ ܐܚܪ̈ܢܐ، ܘܡܢܕܪܫ ܦܝܫ ܠܗ ܒܢܝܬܐ ܚܕܐ ܡܕܪܫܬܐ ܩܐ ܡܬܐ، ܐܗܐ ܥܡ ܒܢܝܬܐ ܕܐܘܢܐ ܘܦܬܚܬܐ ܕܐܘܪ̈ܚܬܐ ܘܫܪܟܐ ܕܥܘܕܪ̈ܢܐ. ܘܐܕܝܘܡ ܒܚܙܝܐ ܝܘܚ ܡܬܐ ܕܐܪܕܢ ܪܘܝܚܬܐ ܘܒܙܝܕܐ، ܘܒܢܝ̈ ܡܬܐ ܓܘ ܐܬܪܐ ܘܓܠܘܬܐ ܪܒܐ ܛܥܝܢ ܠܗܘܢ ܡܢܬܐ ܡܢ ܪܒܝ ܣܪܓܝܣ ܐܓܐܓܢ ܠܕܐܢܝ ܬܪܡܝܬܐ ܬܩܝܦ̈ܐ ܘܬܫܥܝܬܢܝ̈ܐ ܕܡܘܩܪܒܝ ܠܗ ܩܬܝܗܝ، ܘܕܗܝܟ ܦܪܨܘܦܐ ܝܢ ܫܘܠܛܢܐ ܠܐ ܝܗܘܐ ܥܒܝܕܐ ܩܬܝܗܝ ܘܩܐ ܡܬܘܬ̈ܐ ܕܒܢܝ̈ ܐܘܡܬܢ ܟܠ ܐܝܟܐ ܕܝܠܗܝ. ܡܗܝܡܢ، ܫܘܠܐ ܕܪܒܝ ܣܪܓܝܣ ܐܓܐܓܢ، ܐܠܗܐ ܡܕܝܡ ܠܗ ܘܝܗܒܠ ܠܗ صحة وعافية، ܘܐܠܗܐ ܝܗܒܠ ܠܗ عمر طويل. ܩܡ ܢܩܕ ܠܢ ܡܢ ܕܐ مشكلة ܪܒܐ ܪܒܬܐ. ܘܠܐ ܐܚܢܝ ܡܐ ܒܕ ܗܘܚ ܥܒܝܕܐ، ܝܥܢܝ ܐܚܢܝ ܡܗܘܓܪ ܗܘܐ ܡܢ ܒܓܕܕ ܘܡܢ غير ܕܘܟܢ̈ܐ ܐܚܪ̈ܢܐ، ܐܝܟܐ ܒܕ ܐܙܠܚ ܗܘܐ، ܐܝܟܐ ܒܕ ܝܬܒܚ ܗܘܐ. ܒܣ ܗܘ ܩܡ ܢܩܕ ܠܢ، ܩܡ ܒܢܐ ܠܢ ܐܢܐ ܒܬ̈ܐ ܘܬܝ ܒܣܝܡܐ ܪܒܐ. ܩܡ ܢܩܕ ܠܢ ܡܢ ܕܐܝܐ مشكلة. ܘܒܬܢ ܪܒܐ ܛܒܐ ܝܠܗ ونموذج ܝܠܗ ܘܦܨܝܚܐ ܝܘܚ ܐܒܗ ܪܒܐ ܐܚܢܝ. ܪܒܝ ܣܪܓܝܣ ܪܒܐ ܝܠܗ ܦܠܝܚܐ ܓܘ ܡܬܐ. أولا، ܒܢܐ ܠܗ ܐܢܐ ܒܬ̈ܐ، ܘܐܢܐ ܒܬ̈ܐ ܩܕܡܝܐ ܬܘܐ ܒܢܝܐ، ܘܗܕܝ ܠܗ ܩܪܝܬܐ ܘܥܦܪܐ ܘܩܡ ܒܕܠ ܠܗ، ܩܡ ܥܒܕ ܠܗ ܟܠܗ صبة concrete، ܘܕܐ ܠܗ كهرباء ܓܘ ܡܬܐ. والله مشاكل ܠܝܬܠܢ عزيزي، ܡܐ مشاكل ܠܝܬܠܢ. ܝܥܢܝ ܐܚܢܝ مشاكل ܩܐ ܒܬ̈ܐ ܩܕܡܝܐ ܕܝܢ مشكل ܗܘܐ. ܝܥܢܝ ܒܬ̈ܐ ܩܕܡܝܐ ܥܦܪܐ ܗܘܐ ܘܟܐܦܐ ܘܐܢܐ، والحمد لله والشكر ܕܐ ܡܝܐ ومجاري وكهرباء، ܡܪܝܐ ܐܠܗܐ ܩܡ ܦܫܛ ܠܗ ܪܒܝ ܣܪܓܝܣ ܛܠܢ، ܐܚܢܝ ܐܝܟܐ ܒܕ ܐܙܠܚ ܗܘܐ؟ ܡܗܓܪܚ ܗܘܐ، ܐܝܟܐ ܒܕ ܐܙܠܚ ܗܘܐ؟ ܝܥܢܝ ܠܐ ܒܬ ܐܚ ܦܝܫܐ ܓܘ ܒܬܢ ܡܝܬܚ ܗܘܐ، ܡܐܟ ܕܝܠܗ ܩܛܠܐ ܘܣܠܒܐ ܘܢܗܒܐ ܘܐܢܐ. ܠܐ ܒܕ ܐܙܠܚ ܗܘܐ ܒܕܘܟܢ̈ܐ ܐܚܪ̈ܢܐ، ܠܐ ܒܬ ܗܘܐ ܗܘܐ ܚܝܐ ܡܕܝܬܘ ܚܕ ܓܘܗ ܠܐ ܠܐ ܝܗܘܐ ܗܘܐ. ܝܥܢܝ ܒܗܕܠܚ ܗܘܐ ܒܗܕܠܐ ܬܠܬܐ ܡܚܘܬܐ ܕܝܗ. ܒܣ ܐܠܗܐ ܫܒܩ ܠܗ، ܘܡܪܝܐ ܐܠܗܐ بالأخص ܩܡ ܦܫܛ ܠܗ ܛܠܢ. ܝܥܢܝ ܚܕܐ نعمة ܡܢ ܡܪܝܐ ܐܠܗܐ ܝܠܗ. ܩܡ ܦܫܛ ܠܗ ܛܠܢ ܘܩܡ ܥܒܕ ܠܢ ܐܘܐ ܫܘܠܐ، ܘܐܚܢܝ ܪܒܐ ܡܡܢܘܢܐ ܝܘܚ ܡܢܗ ܕܝܗ ܘܒܣܝܡܐ ܪܒܐ ܬܗܘܐ. بصراحة ܩܡ ܚܙܢ ܚܕ ܫܘܠܐ ܪܒܐ ܓܘܪܐ ܘܪܒܐ ܫܘܠܐ ܕܚܕ ܓܢܒܪܐ. ܝܥܢܝ ܚܕ ܡܠܟܐ ܗܘ ܡܐ ܒܕ ܥܒܕ ܠܗ ܐܘܐ ܫܘܠܐ. ܝܥܢܝ بالنسبة ܠܐܢܐ ظروف ܕܝܘܚ ܓܘܗ، ܩܡ ܚܠܨ ܠܢ ܚܕ ܢܘܪܐ ܕܝܘܚ ܓܘ ܒܓܕܕ ܡܢ ܕܝܗ. ܩܡ ܒܢܐ ܠܢ ܒܝܬܢ̈ܐ، ܛܠܥ ܠܢ ܒܣܡܐ ܓܢܐ ܕܝܗ، ܩܡ ܐܬܐ ܠܢ ܠܐܟܐ ܘܐܬܐ ܠܢ ܓܘ ܡܬܢ. ܒܣ ܐܢ ܠܐ ܗܘܐ ܐܘܐ، أبد، أبد، ܝܥܢܝ ܐܢܐ ܕܐܟܝ ܒܚܒܝܢܝܬܘܢ ܩܡ ܛܪܕ ܒܝܬܝ، ܝܥܢܝ ܠܐ ܡܗܝܡܢܢ، ܐܢܐ ܐܢ ܬܝܘ ܓܘ ܩܡ ܛܪܕ ܒܝܬܝ ܓܘ ܐܪܕܢ، ܠܐ ܡܗܝܡܢܢ. ܝܥܢܝ ܐܢ ܠܐ ܗܘܐ ܪܒܝ ܣܪܟܝܣ، مستحيل ܐܘ ܚܕ ܝܘܡܐ ܒܪܐ ܗܘ ܡܢܕܝ، ܝܥܢܝ. ܐܚܢܝ ܒܕܪܥܢ ܒܢܚ ܗܘܐ ܒܝܬܢ̈ܐ ܟܘܟ ܟܘܟ ܠܝܘ ܐܒܢ. ܒܣ ܒܣܡܐ ܓܢܐ ܕܝܗ ܘܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ، وإن شاء الله ܐܠܗܐ ܡܢܬܐ ܡܢ ܕܝܗ، ܒܢܐ ܠܢ ܒܝܬܢ̈ܐ ܘܐܬܐ ܠܢ ܐܬܐ ܠܢ ܓܘ ܡܬܢ. ܒܝܢ ܩܕܡܝܐ ܐܝܬ ܗܘܐ ܠܢ ܒܝܬܢ̈ܐ ܓܪܘܬܐ ܟܠܗ ܩܪܝܬܐ ܗܘܐ ܘܥܦܪܐ ܗܘܐ. ܐܬܐ ܠܗ ܒܝܢ ܩܕܡܝܐ ܟܠܗ ܩܡ ܫܩܠܝ ܠܗ، ܩܡ ܩܪܝܬܐ ܩܡ ܫܩܠܝ ܠܗ ܘܩܡ ܨܝܒܝ ܠܗ ܕܓܗܐ ܐܚܪܬܐ. ܐܬܪܬܐ ܒܢܐ ܠܗ مدرسة ܕܠܐ ܒܢܘܢ̈ܢ ܕܠܐ جيل ܕܐܬܐ ܬܗܘܐ مثقف، ܒܢܐ ܠܗ مدرسة ܛܠܥ ܠܗ ܐܢ ܐܠܗ ܡܢܬܐ، ܒܢܐ ܕܐ مدرسة ܐܚܪܬܐ ابتدائية ܝܠܗ متوسطة ܘܢܩܠ ܬܠܬ ܒܢܐ ܠܗ ܒܝܬܢ̈ܐ ܛܠܥ ܠܢ ܐܬܐ ܠܢ ܒܓܕܕ ܟܠܢ ܘܐܬܐ ܠܢ ܓܘܗ ܘܒܣܡܐ ܓܢܐ ܕܝܗ ܘܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ. ܟܠܢ ܒܬ ܗܘܚ ܥܪܝܩܐ ܠܣܘܪܝܐ ܘܠأردن ܘܒܬ ܗܘܚ ܡܝܬܐ ܡܟܘܦܢܐ احتمال. احتمال ܠܐ ܡܛܚ ܗܘܐ، احتمال ܒܚܛܦܝ ܗܘܐ ܠܢ، احتمال ܒܩܛܠܝ ܗܘܐ ܠܢ. ܒܣ ܒܣܡܐ ܓܢܐ ܕܝܗ ܐܘܐ ܬܘܐ ܗܘܐ ܣܒܒ ܐܬܐ ܠܢ ܠܐܟܐ. ܕܪܢ ܠܡܬܘܬܢ ܘܕܪܢ ܠܗܘ ܐܬܪܐ ܕܝܢ. ܘܝܥܢܝ حقيقة ܟܡܐ ܕܡܚܟܢ قليل ܝܠܗ ܒܚܩܐ ܕܪܒܝ ܣܪܟܝܣ. ܣܢܝܩܬܐ ܝܠܗ ܠܡܕܟܘܪܐ ܩܕ ܒܥܕܢ ܣܥܪܘܬܐ ܕܪܒܝ ܣܪܓܝܣ ܐܓܐܓܢ، ܦܝܫܐ ܝܗܘܐ ܡܘܩܝܡܬܐ ܩܬܗ ܚܕܐ ܦܬܘܪܬܐ ܕܟܘܬܪܐ ܓܘ ܡܬܐ ܕܐܪܕܢ، ܒܬܪ ܕܦܝܫܐ ܝܗܘܐ ܩܘܒܠܐ ܒܚܕܘܬܐ ܘܟܠܟܠܝܬܐ ܒܝܕ ܒܢܘܢ̈ܐ ܘܒܢܬ̈ܐ ܕܡܬܐ ܕܐܪܕܢ.